ຫຼາຍໆຄົນກັງວົນກ່ຽວກັບຄຳສາບແຊ່ງພໍ່ແມ່ເນາະ. ພໍ່ແມ່ຫາລາງເທື່ອມັນກໍມີມານຢາເດ້ ເພາະມັນເປັນເລື່ອງຂອງຕັນຫາ ແລະ ອຸປາທານຂອງໃຜຂອງມັນເດີ. ບໍ່ແມ່ນວ່າຄຳເວົ້າພໍ່ແມ່ຊິສັກສິດຕະຫຼອດເດ້. ຕອນອວຍພອນໃຫ້ເຮົາລວຍ ເຮົາຄືບໍ່ລວຍຈັກເທື່ອຊັ້ນເນາະ. ແຕ່ຫຼາຍຄົນທີ່ກັງວົນເລື່ອງນີ້ ເຮັດກັບພໍ່ກັບແມ່ຢ້ານແຕ່ບາບ ຢ້ານແຕ່ບາບ ກໍຖືກຕ້ອງແລ້ວຄຳວ່າຢ້ານບາບ. ແຕ່ວ່າໃຫ້ຫາເບິ່ງຕາມຄວາມເປັນຈິງໂດຍເຫດໂດຍຜົນນຳແດ່ເດີ. ຄົນທີ່ມີທຳມະເທົ່ານັ້ນຈັ່ງຊິເຂົ້າໃຈວ່າສົມຄວນເຮັດກັບພໍ່ກັບແມ່ແບບໃດ, ພໍ່ແມ່ເວົ້າແບບນັ້ນແບບນີ້ ຊິເປັນບາບຫຼືບໍ່ເປັນບາບ, ຊິວາງເປັນຫຼືບໍ່ວາງເປັນ. ບາງທີພໍ່ແມ່ກໍມີເຈົ້າເລ່ມັນຢາເລ່ຫຼ່ຽມເດ້. ຮັ່ງເຖົ້າຮັ່ງໜາເດ້ ຮູ້ຈັກບໍ່? ຮັ່ງເອົາແຕ່ໃຈເດ້. ອີ່ຫຼີນີ້ແຫຼະ ເຖົ້າຫົວຫງອກກໍຊິຕາຍຊື່ໆ ມັນບໍ່ລະຕັນຫາ ມັນບໍ່ລະຄວາມຢາກນຳອັນນັ້ນເດ້. ຕັນຫາອຸປາທານ ຫຼື ຄວາມຢາກ ບໍ່ໄດ້ເຖົ້ານຳຫົວຫງອກເດ້. ບັງຄັບຂົ່ມເຫງລັງແກລູກ ໃຫ້ລູກມາເອົາໃຈ ທຳທ່າງອນອິຫິເຂົ້າມາກໍມີເດ້. ຫັນຫຼັງແງກໃຫ້ ຕົກນະລົກວ່າເດ້. ແຕ່ຂອງກຳລັງຕົກຍັງບໍ່ໄດ້ຮູ້ແຫຼະ. ບາງຄົນບໍ່ທັນໄດ້ເຂົ້າໃຈຢູ່ເດ້ ຄຳວ່າອະທິຖານບາລະມີກັບຄຳວ່າຂໍນີ້ ມັນຕ່າງກັນຈັ່ງໃດ? ເຂົ້າໃຈວ່າທານແລ້ວໃຫ້ຂໍໄດ້ນັ້ນໄດ້ນີ້ ເປັນນັ້ນເປັນນີ້ນັ້ນ ເຂົ້າໃຈວ່າເປັນອະທິຖານບາລະມີ ມັນບໍ່ແມ່ນເດ້. ອັນນັ້ນພວກເຈົ້າຂໍເດ້ ຄົນລະຢ່າງກັນເດ້. ອັນທຳທານເພີ່ມທຸກ ທຳບຸນແລກຂອງເດ້ ອັນນັ້ນ. ອະທິຖານບາລະມີ ແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ປາດຖະໜາໃນຄວາມຢາກໄດ້ ຫຼື ຢາກເປັນ ດ້ວຍການກະທຳເດ້ ບໍ່ແມ່ນດ້ວຍການຂໍເດ້. ອັນຄົນລະເລື່ອງກັນເດ້. ທີ່ເຂົາຖາມ ເລີຍເຮັດອີ່ຫຍັງກໍເລີຍແມ່ນກໍສາທຸເດີ ຂໍໃຫ້ຂ້າພະເຈົ້າຖືກຫວຍ ຂໍໃຫ້ຂ້າພະເຈົ້າຫຼຸດພົ້ນຈາກຄວາມທຸກຄວາມຍາກຄວາມຫຍັງ ເກີດພົບໃດຊາດໃດ ຂໍໃຫ້ລ່ຳ ຂໍໃຫ້ລວຍເດີ. ມັນບໍ່ແມ່ນກັນເດ້ນະ. ອັນນັ້ນເອີ້ນວ່າຂໍ ອັນນັ້ນເອີ້ນວ່າທຳບຸນເພີ່ມທຸກ ທຳທານເພີ່ມທຸກ. ໃຊ້ຄຳວ່າບຸນ ທັງບໍ່ຮູ້ຈັກວ່ານັ້ນຄືບໍ່ລະບາບ ລະຄວາມເຮົາຮ້ອນກັງວົນອີ່ຫຍັງ. ນັ້ນແຫຼະ ມັນຈຶ່ງຕ່າງກັນຢູ່. ອະທິຖານບາລະມີ ແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ປາດຖະໜາດ້ວຍການກະທຳ. ຍົກຕົວຢ່າງຄືຈັ່ງພະອັນຍາໂກນທັນຍະກັບສຸພັດທະປະລິພາຊົກ ຊຶ່ງສະໄໝຊາດນີ້ກໍຄືພະໂກນທັນຍະນີ້ແຫຼະ ແລ້ວກໍສຸພັດທະ ສາວົກທີ່ບັນລຸທຳໃນຂະນະພຸດທະເຈົ້າມີຊີວິດຢູ່ຜູ້ແລກກໍຄືພະອັນຍາໂກນທັນຍະນະ ຜູ້ສຸດທ້າຍທີ່ບັນລຸທຳໃນຂະນະພຸດທະເຈົ້ານີ້ ພໍດີກຳລັງສິ້ນໃຈນັ້ນນະ ເຂົ້າສູ່ອະນຸປາທິເສດປະລິນິບພານນັ້ນນະ ກໍບັນລຸ ສຸພັດທະປະລິພາຊົກເນຍ. ແຕ່ກ່ອນນີ້ເຂົາເຈົ້າເກີດເປັນພີ່ນ້ອງກັນ ເປັນອ້າຍກັບນ້ອງກັນ ເປັນລູກເສດຖີ ພໍ່ແມ່ຕາຍແລ້ວ ປັນນາໃຫ້. ໃນສະໄໝນັ້ນເປັນສະໄໝຂອງພະພຸດທະເຈົ້າ ປະທຸມຸດຕະລະສຳມາສຳພຸດທະເຈົ້າ. ນັ້ນແຫຼະ ໃນສະໄໝນັ້ນ ເມືອງຫົງສາວະດີ ມີມື້ໜຶ່ງທີ່ເພິ່ນນັ້ນ ຮຽກວ່າກຳລັງໃຫ້ເອຕະທັກຂະວ່າເປັນສາວົກຜູ້ແລກທີ່ບັນລຸທຳໃນພຸດທະສາສະໜາແຫ່ງເຮົາຕະຖາຄົດ. ພໍດີເຫັນພະອັນຍາໂກນທັນຍະນີ້ກັບສຸພັດທະນີ້ ເປັນອ້າຍກັບນ້ອງກັນ ໄດ້ຍິນໄດ້ຟັງຢູ່. ສຸພັດທະບໍ່ໄດ້ຟັງດອກທີແລກ ແຕ່ວ່າອັນພະອັນຍາໂກນທັນຍະນີ້ໄດ້ຟັງ ໄດ້ຟັງແລ້ວກໍເລີຍສາທຸເດີ ເລີຍນຶກໃນໃຈວ່າ ຂໍໃຫ້ຂ້າພະເຈົ້ານີ້ ຂໍໃຫ້ໄດ້ເປັນດຸດດັ່ງພະສາວົກແຫ່ງອົງສົມເດັດພະສຳມາສຳພຸດທະເຈົ້າ ເໝືອນດຸດທ່ານພະຜູ້ນີ້ດ້ວຍເຖີດ. ນີ້ ຟ້າວກັບບ້ານໄປບັດນີ້ ຟ້າວກັບບ້ານໄປ ກໍເລີຍໄປບອກນ້ອງ ບອກນ້ອງວ່າໃຫ້ເຈົ້າປາດຖະໜາເປັນສາວົກຜູ້ບັນລຸທຳຜູ້ທີສອງເດີ. ນ້ອງກໍບໍ່ໄດ້ວ່າຈັ່ງໃດ ນ້ອງກໍບໍ່ໄດ້ວ່າຈັ່ງໃດ. ພໍດີໃນລະດູການທຳນາ ໃນການທຳນາແລ້ວ ເພິ່ນກໍນຶກເອົາໄວ້ໃນໃຈເພິ່ນນັ້ນແຫຼະວ່າເພິ່ນຢາກເປັນສາວົກຜູ້ແລກ ຢາກເປັນຜູ້ບັນລຸທຳຜູ້ແລກໃນສາສະໜາຂອງພະພຸດທະເຈົ້າອົງໃດອົງໜຶ່ງໃນອະນາຄົດນະ. ເຖິງລະດູການທຳນານະ ລະດູນັ້ນພໍດີເຂົ້າເປັນນ້ຳນົມ ເປັນນ້ຳນົມແດ່ ເປັນເຂົ້າເມົານັ້ນແຫຼະ. ຜູ້ນີ້ກໍເລີຍຢາກທານເປັນຜູ້ແລກ ຢາກທານເປັນຜູ້ແລກໃນລະດູການທາງການທຳນາ ກ່ຽວເຂົ້າຂຶ້ນມາແລ້ວ ກໍເອົາເຂົ້າມາເຮັດເຂົ້າເມົາ ແລ້ວອີກເຂົ້າອີກອັນໜຶ່ງອັນນະ ເອົາມາປັ່ນເຮັດເປັນນ້ຳນົມ ເລີຍເອີ້ນວ່າຖວາຍເຂົ້າມະທຸປາຍາດ ຂົ້າມາທຸປາຍາດ ແລ້ວກໍບອກນ້ອງໃຫ້ເຮັດນຳ. ຜູ້ນ້ອງຄືສຸພັດທະນີ້ກໍເລີຍບອກວ່າ ເອີ ບໍ່ເປັນຫຍັງດອກພີ່ ໃຫ້ອ້າຍນັ້ນເຮັດກ່ອນຊະນະ ນ້ອງນັ້ນເຂົ້າຂຶ້ນເລົ້າແລ້ວດອກ ຈັ່ງຊິເອົາໄປຖວາຍນຳ. ແບບຄືບຸນປະໄທເຂົ້າເປືອກນັ້ນແຫຼະ ລັກສະນະນັ້ນນະ. ນັ້ນແຫຼະ ມີຄວາມເປັນມາແມ່ນເພິ່ນຕັ້ງໃຈ ກໍເລີຍນິມົນພະພຸດທະເຈົ້າກັບສາວົກນັ້ນ 100,000 ອົງ ມາສັນຢູ່ທັງເບິດ 7 ມື້ ໂຕເພິ່ນເອງກໍເຮັດຢູ່ຈັ່ງຊັ້ນ ໝາຍເຖິງວ່າໃຫ້ທານຢູ່ຈັ່ງຊັ້ນຕະຫຼອດຄົບ 7 ມື້ນະ. ແລ້ວກໍເຝົ້າຕັ້ງຈິດນັ່ງຟັງທຳຕະຫຼອດ ຟັງທຳໄປ ຟັງທຳໄປ ກໍຮອດມື້ທີ 7 ກໍເລີຍເຂົ້າໄປກາບແທບພະບາດຂອງພະສາສະດາ ປະທຸມມຸດທະລະເດີ ຂ້າພະເຈົ້າປາດຖະໜາເປັນດຸດດັ່ງວ່າ ພະອົງນີ້ ຂ້າພະເຈົ້າຊິມີຄວາມສຳເລັດບໍ່? ພຸດທະເຈົ້າອົງນັ້ນກໍລະລຶກໂດຍພະຍານພະອົງເອງ ກໍເລີຍຮູ້ວ່າ ອໍ ເຈົ້າຊິມີຄວາມສຳເລັດ ຕໍ່ຈາກນີ້ໄປ 71 ກັບ ເຈົ້າກໍໄດ້ເປັນສາວົກຂອງພະພຸດທະເຈົ້າອົງນັ້ນ ຜູ້ມີນາມວ່າ ສະມະນະໂຄດົມ ອັນເກີດຈາກສັກກະຍະລາດ ກຸງກະບິນລະພັດ ມີສາວົກເບື້ອງຊ້າຍຊື່ວ່າຈັ່ງຊັ້ນ ເບື້ອງຂວາຊື່ວ່າຈັ່ງຊີ້ ເພິ່ນກໍໄລ່ໄປ ເກີດຄວາມປື້ມປີຕິດີໃຈ ເຮັດຄືຈັ່ງຊິໄດ້ເປັນດຽວນີ້ ດຽວນີ້ນີ້ນາ. ແລ້ວເບິ່ງແນວມັນຈັກກັບ 71 ທຳມະດາບໍ່ ເຮັດຄືຊິໄດ້ດຽວນີ້ ດຽວນີ້ ຂົນຂວາຍໃນທາງການບຸນມາຕະຫຼອດ ຕະຫຼອດເລີຍບັດນີ້ ນັ້ນແຫຼະ ເອີ້ນວ່າອະທິຖານບາລະມີ ອັນນີ້. ສ່ວນຜູ້ນ້ອງ ເຂົ້າຂຶ້ນເລົ້າແລ້ວ ບາດນີ້ ຈຶ່ງເອົາເຂົ້າໄປຖວາຍທານກັບພະພຸດທະເຈົ້າອົງນັ້ນ ກໍເຮັດແບບດຽວກັນ ກໍເຮັດແບບດຽວກັນ ແລ້ວມັນກໍມີຄວາມເປັນມາ ຈຶ່ງເປັນທີ່ຍົກຕົວຢ່າງໜຶ່ງຂອງຄຳວ່າອະທິຖານບາລະມີເດີ. ເຂົາເຈົ້າເຮັດເອົາ ທານກໍມຸ່ງໝັ້ນແບບນີ້ ມຸ່ງທານກໍວ່າໃຫ້ໄດ້ເປັນສາວົກຂອງພະພຸດທະເຈົ້າອົງໃດອົງໜຶ່ງ ຊຶ່ງເປັນຜູ້ບັນລຸທຳເປັນຜູ້ແລກໃນສາສະໜາພະພຸດທະເຈົ້າອົງນັ້ນອົງນີ້ກໍວ່າໄປນັ້ນແຫຼະ. ໃຫ້ທານ ຟັງທຳໝັ້ງ ຮັກສາສິນໝັ້ງ ອີ່ຫຍັງກໍວ່າໄປແບບນັ້ນ. ນີ້ແປວ່າອະທິຖານບາລະມີ ວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ປາດຖະໜາດ້ວຍການກະທຳ. ເປັນຈັ່ງຊີ້ ຄວາມເປັນມາ ບໍ່ແມ່ນແບບວ່າ ເງິນ 20 ບາດໃສ່ຊອງ ສາທຸເດີ ຂ້າພະເຈົ້າຖືກລອດຕະລີແຈັກພອດ ຈັ່ງຊີ້ນະ ມັນຊິໄປໄດ້ຫຍັງຈັ່ງຊັ້ນ? ອຸທິດບຸນມັນກໍບໍ່ໄປເດ້ ອຸທິດຜົນແຫ່ງທານ ອຸທິດບຸນນັ້ນ ມັນບໍ່ໄປເດ້ ເຈົ້າຂອງເອົາໄປແລກໄວ້ແລ້ວ. ຕັນຫາ ຕັນຫາສິເນຫາ ເປັນດຸດດັ່ງຢາງໜຽວ ທານກໍບໍ່ທານໂດຍຈາຄະ ຄືສະຫຼະອອກຈາກຄວາມເປັນເຈົ້າຂອງ ຈາກຄວາມເຫັນແກ່ຕົວ ຍັງໄປກິນຂອງທານຢູ່ ຄວາມໝາຍນັ້ນນະ ກໍຄືຍັງເອົາໄປແລກຂອງຕ່ຳ ແລກຂອງຕ່ຳເດ້ ແລກຄວາມມາເກີດອີກ ແລກຄວາມໄດ້ ຄວາມດີ ຄວາມມີ ຄວາມເປັນ ອັນນັ້ນມັນເລີຍບໍ່ໄດ້ເປັນບຸນ ບໍ່ໄດ້ເປັນບຸນແທ້ຈິງ ເປັນທານ ທານນີ້ຍັງຄືເກົ່າ ແຕ່ວ່າອານິສົງຂອງທານນັ້ນບໍ່ໄດ້ ອານິສົງ ສິ່ງທີ່ຈະເກີດຂຶ້ນກັບຈິດ ອານິສົງ ອາລົມນັ້ນແຫຼະ ບໍ່ໄດ້ຮູ້ເຫັນອາລົມຂອງເຈົ້າຂອງວ່າເກີດຄວາມສະຫງົບຫຼືບໍ່ສະຫງົບ ເລີຍເອີ້ນວ່າບໍ່ເປັນບຸນເດີ ອານິສົງ. ເພາະວ່າມັນຫຍັງ ຫວັງຜົນໃນທານ ມີຈິດຜູກພັນໃນທານ ເນຍ ມັນຫວັງຜົນ ຫວັງຜົນວ່າຊັ້ນ ຄົນທຸກຄົນຢູ່ນີ້ເຮັດມາເບິດແລ້ວ ເປັນເບິດແລ້ວ ຂໍນັ້ນຂໍນີ້ນັ້ນແຫຼະ ນັ້ນແຫຼະ ຂໍອາຍຸຍືນ ຂໍບໍ່ມີໂລກ ຂໍໃຫ້ລູກເຕົ້າເຫຼົ່າຫຼານປອດໄພ ບຸນຮັກສາ ເທວະດາຄຸ້ມຄອງ ຂໍໄດ້ເປັນຜົວເປັນເມຍກັນອີກ ຂໍມາເປັນລູກເປັນເຕົ້າກັນອີກ ຕາຍໄປກໍຂໍໄປຢູ່ສະຫວັນນຳກັນ ເກີດມາອີກກໍມາເກີດເປັນຄົນນຳກັນ ມັນທຳມະດາບໍ? ນີ້ລະ ຕັນຫາສິເນຫາກໍເລີຍ ຄວາມລັກ ຄວາມອາໄລ ຈັກບໍ່ລະ? ອັນນີ້ມັນຄົນລະຢ່າງກັນເດີ ກັບຈາຄະແທ້ໆ ສະຫຼະອອກຂາດຈາກຄວາມເປັນເຈົ້າຂອງເດ້ ນີ້ແຫຼະ ບາດນີ້ທານນັ້ນຈຶ່ງທຳໃຫ້ເກີດຄວາມສະຫງົບເຢັນ ຮຽກວ່າທານນີ້ເກີດເປັນບຸນ ເມື່ອເປັນບຸນແລ້ວຍ່ອມເຫັນອານິສົງ ຄືອາລົມຂອງເຈົ້າຂອງສະຫງົບເຢັນນັ້ນເອງ ຈຶ່ງຮຽກວ່າອານິສົງ ແລະອານິສົງຍິ່ງໆຕໍ່ໄປຄືການຟັງທຳມະເຂົ້າໃຈພ້ອມ ນີ້ທີ່ອານິສົງ ເພາະສະນັ້ນເພິ່ນຊິແຍກໄດ້ ທານໃຫ້ສັດເດຍລະສານມີອານິສົງ 100 ໃຫ້ຄົນທຸສິນ 1000 ຈັ່ງຊີ້ ຈັ່ງຊີ້ແຫຼ້ວ ໃຫ້ຄົນມີສິນ 10,000 ຄົນຊົງຊານ 100,000 ຈັ່ງຊີ້ນະ ເຂົາເຈົ້າທຽບໄວ້ ໃຫ້ໂສດາບັນປະມານໄມ່ໄດ້ ສະກິດາຄາ ອະນາ ຈົນເຖິງຄືພະພຸດທະເຈົ້າ ແລ້ວເຂົາເຈົ້າໄລ່ມາຈັ່ງຊີ້ ອານິສົງ ທີ່ວ່ານັ້ນຄືອານິສົງເດ້ ອານິສົງມັນໄດ້ແບບນີ້ແບບນີ້ນະ. ບາດນີ້ຄຳວ່າບຸນ ບາດນີ້ ບຸນນີ້ເກີດຈາກຜູ້ໃຫ້ ໄມ່ໃຊ່ຜູ້ຮັບ ເຂົ້າໃຈບໍ່ລະ? ເຮົາເປັນຜູ້ໃຫ້ ໃຫ້ແລ້ວກໍເຮົາເກີດຄວາມປື້ມປີຕິຍິນດີທີ່ໄດ້ໃຫ້ ຈັກບໍ່ລະ? ໝູໝາກາໄກ່ ຫຼືໃຫ້ແມ້ກະທັ່ງພະອະລະຫັນພຸດທະເຈົ້າກໍຊ່າງ ຖ້າເຮົາໃຫ້ແລ້ວ ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນທານ ຈຶ່ງຮຽກວ່າບຸນ ມັນສະຫງົບ. ບາດນີ້ອານິສົງຊິຕ່າງຕົງໃດ? ອານິສົງຊິຕ່າງຕົງທີ່ວ່າ ໃຫ້ເດຍລະສານ ອານິສົງບໍ່ມີ ໃນລັກສະນະວ່າຊິໄດ້ຟັງທຳຫັ້ນນາ. ຖ້າໃຫ້ພະ ເອົາເລີ່ມຕົ້ນຈາກຄົນມີສິນ ກໍຊິເວົ້າເລື່ອງຮັກສາສິນໃຫ້ເຮົາຟັງ ເຂົ້າໃຈບໍ່ລະ? ຄົນມີຊານກໍຊິເວົ້າເລື່ອງອານິສົງແຫ່ງຊານໃຫ້ເຮົາຟັງ ນີ້ຄືອານິສົງ. ໂສດາ ສະກິທາຄາ ກໍຊິເວົ້າເລື່ອງໂສດາ ສະກິທາຄາ ລະແບບນັ້ນ ລະແບບນີ້ ລະແບບນີ້ເດີນະ ນີ້ຮຽກວ່າອານິສົງ. ເພາະວ່າເຮົາບໍ່ໄດ້ປາດຖະໜາ ບໍ່ໄດ້ໄປຫວັງຜົນໃນທານ ມີຈິດຜູກພັນໃນທານ ບໍ່ໄປແລກຂອງ. ແຕ່ຄົນແລກຂອງມັນຊິຕ່າງກັນເດ້ ມັນຊິນຶກນຳ ນຶກນຳພ້ອມ ແລະ ຄວາມຕ່າງ ຈະບອກວ່າອານິສົງແຫ່ງຟັງທຳມັນກໍເລີຍເຂົ້າໃຈ ເພາະວ່າມັນສະຫງົບ ມັນບໍ່ໄປນຶກເຖິງ ໂອ້ຍ ເຮັດຈັ່ງໃດກູຊິຫວິດໜີ້ຫວິດສິນເດ້ ນັ່ງນຶກຢູ່ຫັ້ນແຫຼະ. ມັນຊິໄປເອົາອີ່ຫຍັງມາຮູ້ທຳມະ ຮູ້ຄວາມຈິງໃນຊີວິດຈິງຂອງເຈົ້າຂອງເອງ. ນັ້ນແຫຼະ ວ່າທຸກຄົນນັ້ນນະ ທານ ຫຼື ການໃຫ້ນີ້ ໃຫ້ມັນສະຫຼະອອກ ຂາດອອກຈາກຄວາມເປັນເຈົ້າຂອງ ຄືອັດຕາຕົວຕົນນັ້ນແຫຼະ ຄວາມເປັນເຈົ້າຂອງ. ຍັງເອົາຕົວນີ້ໄປແລກຕົວນີ້ຫັ້ນນະ ເລີຍເອີ້ນວ່າແຄ່ລົງທຶນໜ້ອຍ ແຕ່ວ່າຢາກໄດ້ຫຼາຍຊື່ໆເດ້. ຈິງຫຼືບໍ່ຈິງກໍຄິດເບິ່ງເຈົ້າຂອງໂລດເດີ. ມັນທານ 10,000 ກໍຊ່າງ ພຸ້ນ ສະຫວັນວິມານ ແມ່ນບໍ່ລະ? ສ່ຳນັ້ນມັນພໍໄດ້ທັນອີ່ຫຍັງເດ້ນັ້ນນະ. ແຕ່ວ່າຜົນໂຕນັ້ນມັນບໍ່ຫາຍໄປໃຫນ ມັນເປັນຂອງເຮົາຄືເກົ່າ ມັນບໍ່ໄປໃສ. ອຸທິດບຸນມັນກໍບໍ່ໄປອີກ ເພາະວ່າເຈົ້າຂອງດຶງໄວ້ແລ້ວ ເຈົ້າຂອງແລກຂອງໄວ້ແລ້ວ ແມ່ນບໍ່ລະ? ນັ້ນແຫຼະ ມັນກໍຍັງຢູ່ຄືເກົ່ານັ້ນແຫຼະ. ແຕ່ວ່າອຸທິດບຸນມັນບໍ່ໄປ ອຸທິດຜົນບຸນຜົນທານໂຕນີ້ມັນບໍ່ໄປ. ຕັນຫາສິເນຫາໂຕນີ້ດຶງໄວ້ແລ້ວ ແລກຂອງແລ້ວ ຈັ່ງຊັ້ນ ຈຶ່ງບອກໃຫ້ທຸກຄົນບັດນີ້ ພວກເຈົ້າຊິໄດ້ບຸນຫຼາຍ ເພາະວ່າຫຍັງ? ທານບາດໜຶ່ງ ມັນບໍ່ແລກ ເຂົ້າໃຈບໍ່ລະ? ບໍ່ແລກ ບໍ່ອ້າງ ບໍ່ຫວັງ ມັນໜ້ອຍ. ທີ່ບອກເດັກນ້ອຍສອງຜົວເມຍເພິ່ນມາ ເພິ່ນເອົາເງິນລູກເພິ່ນ 20 ບາດ ເພິ່ນເອງອີກ ນີ້ຜູ້ມັນຊິໄດ້ບຸນວ່າ ເດັກນ້ອຍບໍ່ຈັກຫຍັງ ບໍ່ຂໍເດ້ຊັ້ນ ມັນໃສ່ໄປເລີຍ ເສີຍ. ແຕ່ວ່າຜູ້ພໍ່ຜູ້ແມ່ມັນນີ້ຕິ ຍັງຢາກພົ້ນທຸກພົ້ນຍາກຢູ່. ຄວາມໝາຍກໍຄືວ່າຢາກຫວິດໜີ້ຫວິດສິນ ຢາກລວຍ ຄວາມໝາຍນັ້ນນະ ແນ່ ມັນເລີຍບໍ່ໄດ້ບຸນ ເຂົ້າໃຈບໍ່ລະ? ມັນບໍ່ສະຫງົບ. ບອກໃຫ້ນຶກໃໝ່ ເອົາໃໝ່ວ່າ ລະອອກຈາກຄວາມທີ່ຕັ້ງໄວ້ເມື່ອກີ້ວ່າ ນັ້ນແຫຼະ ບອກໃຫ້ເຮັດໃໝ່. ອະທິບາຍວ່າຫວັງຜົນໃນທານ ມີຈິດຜູກພັນໃນທານ ບັດນີ້ຕັ້ງໃຈໃໝ່ເດ້ ບັດນີ້ຢ່າໄປນຶກແບບນັ້ນແໝ ປ່ຽນຄຳນຶກໃໝ່ຫັ້ນນະ. ແລ້ວຈັ່ງອຸທິດມັນຈັ່ງໄປຊັ້ນດອກ. ນັ້ນແຫຼະ ທີ່ບອກແຕ່ລະຄົນ ທານໜ້ອຍໆເດ້ ຢ່າທານຫຼາຍ ຜູ້ລະບາດ ໜຶ່ງບໍ່ເສຍດາຍ ສອງບໍ່ອ້າງ ສາມ ຖ້າວ່າແລກນັ້ນແລກນີ້ ໂອ້ ບໍ່ເປັນຕາຄຸ້ມເວີຍກູ ເຮັດຄືອັນບໍ່ຫົວຊານີ້ແໝ ເຮັດແບບບໍ່ສົນໃຈນະ ມັນໜ້ອຍ ມັນເລີຍໄດ້ບຸນຫຼາຍ ເຂົ້າໃຈບໍ່ລະ? ມັນສະຫງົບ. ຖ້າລອຍຂຶ້ນໄປລະ ເອົາລະເດ້ບາດນີ້ເນາະ ຢາກໄດ້ນັ້ນຢາກໄດ້ນີ້ ຄວາມເຄີຍຊິນ ນີ້ແຫຼະ ມັນຊິໄປຟັງທຳມະເຂົ້າໃຈຫຍັງ ໄປກຸມຂໍນັ້ນໄດ້ນີ້ຢູ່ນີ້ນະ. ນັ້ນແຫຼະ ບອກໃຫ້ແຕ່ລະຄົນ ແຕ່ລະຄົນ ປ່ຽນຄວາມເຫັນໃໝ່ເບິດເດີ. ຄຳວ່າໄດ້ດວງຕາເຫັນທຳນີ້ ມັນບໍ່ໄດ້ແມ່ນເລື່ອງຍາກເດ້. ສິ່ງທີ່ເຄີຍຮູ້ ເຄີຍເຫັນ ເຄີຍກະທຳມາ ຕາມຄວາມເປັນຈິງມາ ທີ່ເຮົາເຄີຍກະທຳມາ ວ່າທຳບຸນແລກຂອງຈັ່ງຊີ້ ນີ້ກໍຈິງອັນໜຶ່ງທີ່ເຈົ້າຂອງເຄີຍເຮັດ ປາດຖະໜານັ້ນປາດຖະໜານີ້ ແລກນັ້ນແລກນີ້ ອັນນີ້ກໍເຈົ້າຂອງເຄີຍເຮັດ ຢາກໄດ້ຢາກດີ ຢາກມີຢາກເປັນ ຄວາມເຫັນແກ່ໂຕ ຂ້າຄົນກໍໄດ້ ຂ້າສັດກໍໄດ້ ລັກຂອງໃຜກໍໄດ້ ຈັ່ງຊີ້ ອັນນີ້ກໍແມ່ນໜຶ່ງ ເຈົ້າຂອງເຄີຍເຮັດ ຈັ່ງຊີ້ ຖ້າມາຟັງທຳແລ້ວນີ້ ຄືຈັ່ງເວົ້າເລື່ອງວ່າ ຢ່າທຳບຸນແລກຂອງແໝ ຢ່າທຳທານເພີ່ມທຸກແໝ ຈັ່ງຊີ້ ກູກໍເຮັດອີ່ຫຼີເວີຍ ນີ້ ກໍເລີ່ມເຂົ້າໃຈແລ້ວ ອໍ ມັນແມ່ນ ເນຍ ເພາະວ່າເຈົ້າຂອງເຄີຍເຮັດມາເດ້ຊັ້ນ ຄວາມຢາກຄວາມໂລບນີ້ ຂ້າຄົນກໍໄດ້ ຂ້າສັດກໍໄດ້ ລັກຂອງຄົນ ຕົວະກໍໄດ້ ໂຍນຄວາມຜິດໃຫ້ໃຜກໍໄດ້ ອົກຫັກຜິດຫວັງ ກິນເຫຼົ້າກໍໄດ້ ໄດ້ດັ່ງໃຈ ກິນເຫຼົ້າກໍໄດ້ອີກ ດີໃຈກໍໄດ້ອີກ. ໂອ້ ມັນແມ່ນເວີຍ ເຮົາເປັນຈັ່ງຊີ້ເບິດເນຍ ກໍຍອມຮັບມັນມາຕົວະ. ນັ້ນແຫຼະ ຈັ່ງວ່າການຟັງທຳຈຶ່ງມີອານິສົງສູງ. ເພິ່ນກໍເອົາທານລະມາແລກສາກ່ອນທີແລກ ແລກເພື່ອວ່າຫຍັງ? ຊິລັງພວກເຈົ້າຟັງທຳ. ເມື່ອຟັງໄປຟັງໄປ ບາດນີ້ຄົນທີ່ທຳທານ ບໍ່ເພີ່ມທຸກ ບໍ່ແລກຂອງ ບໍ່ຢາກໄດ້ ມັນສະຫງົບແລ້ວແຕ່ທີແລກ ເຫັນບໍ່ນີ້? ບຸນຄືຄວາມສະຫງົບເຢັນແລ້ວ ແລ້ວກໍຄ່ອຍຟັງໄປຟັງໄປ ແລ້ວມັນກໍເລີ່ມເຂົ້າໃຈໄປເລື້ອຍ ເຂົ້າໃຈໄປເລື້ອຍ. ອໍ ແບບນີ້ ຈາກພຶດຕິກຳ ພຶດຕິຈິດທີ່ເຄີຍຄິດມາ ຄົນທີ່ລະໄດ້ ມັນກໍຂົ່ມໃຈໄດ້ຕົວະບາດນີ້. ອໍ ມັນແມ່ນເວີຍ ກໍເລີຍເລີກເຮັດຄືເກົ່າ ເລີກທຳທານເພີ່ມທຸກ ທຳບຸນແລກຂອງ ເລີກ. ນີ້ ອໍ ມັນແມ່ນລະ ເລີຍເລີກ. ນີ້ລະເອີ້ນວ່າໂດຍດວງຕາເຫັນທຳອັນໜຶ່ງກໍດີ. ບາດນີ້ມັນກໍເຂົ້າໃຈໃນຄຳວ່າ ສິນຄືການຮັກສາຜູ້ອື່ນ. ຜູ້ໃດກໍຮັກເຈົ້າຂອງເອງ ບໍ່ຢາກໃຫ້ຜູ້ໃດມາຂ້າເຈົ້າຂອງດອກ ບໍ່ແມ່ນຜູ້ໃດມາລັກເຈົ້າຂອງດອກ. ໂອ້ ມັນແມ່ນຂອງເພິ່ນເດ້. ເຖິງໃນໃຈມັນຊິເຄີຍຄຸ້ນເຄີຍຢູ່ ແຕ່ວ່າບາດນີ້ມັນກໍຕັ້ງເຈດຕະນາຕົວະ ຕັ້ງເຈດຕະນາຕະວິລັດ ຕັ້ງເຈດຕະນາໃນຕົວເອງ. ເພາະວ່າເຮົາເຮັດຈັ່ງຊັ້ນຈັ່ງຊີ້ເນາະ ເຮົາຈັ່ງເຈັບຈັ່ງປວດຈັ່ງປ່ວຍຈັ່ງອັນນັ້ນຈັ່ງອັນນີ້ ເປັນເວນເປັນກຳຕໍ່ກັນມາຈົນເທົ່າຊາດນີ້ເນາະ. ນີ້ມັນກໍເຫັນຈັ່ງ ມັນກໍຂົ່ມໃຈເຈົ້າຂອງໄວ້ຕົວະ ຂົ່ມໄດ້ ອົດໄດ້ ທົນໄດ້ ນັ້ນແຫຼະ. ເອົາ ທົນໄປທົນມາ ອົດໄປອົດມາ ເລີຍບໍ່ຕ້ອງອົດ ເຂົ້າໃຈບໍ່ລະ? ທົນໂດຍບໍ່ຕ້ອງທົນ ເພາະວ່າມັນຊິນແລ້ວ ເລີຍເປັນປົກກະຕິສິນຂຶ້ນມາເອງ ຈັ່ງຊັ້ນແຫຼະ. ແລະ ເປັນຜົນຈາກການທີ່ເຮົາທຳບຸນທຳທານອີ່ຫຍັງແລ້ວແຕ່ ບໍ່ແລກນັ້ນແລກນີ້ ບໍ່ຢາກໄດ້ນັ້ນໄດ້ນີ້ ມັນກໍເລີຍຟັງທຳເຂົ້າໃຈງ່າຍ. ນີ້ອານິສົງ ອານິສົງຂອງການໃຫ້ທານກັບຜູ້ມີສິນກໍຊິເວົ້າເລື່ອງສິນ ຜູ້ມີຊານກໍຊິເວົ້າເລື່ອງຊານ ອານິສົງແຫ່ງຊານຈັ່ງຊັ້ນຈັ່ງຊີ້. ຜູ້ໂສດາຂຶ້ນໄປກໍຊິເວົ້າເລື່ອງອະນິດຈັງ ທຸກຂັງ ອະນັດຕາຂຶ້ນໄປເລື້ອຍນັ້ນແຫຼະ ເປັນຈັ່ງຊັ້ນ. ນີ້ແຫຼະ ຈຶ່ງວ່າໃຫ້ມັນໄດ້ສິ່ງໃນເພິ່ງທີ່ຊິໄດ້ປັບຈິດໃຈໃໝ່ ປ່ຽນຈາກຄວາມເຫັນຜິດກໍມາເກີດກາຍເປັນຄວາມເຫັນຖືກຫັ້ນຕົວະ. ແລະ ການຟັງທຳຈຶ່ງມີຜົນມາກ. ຄົນທີ່ເຂົາເຈົ້າຟັງທຳແລ້ວບັນລຸໂສດາ ສະກິທາຄາ ອະນາຄາ ອະລະຫັນ ເປັນຈັ່ງຊັ້ນ. ການຟັງເປັນເຫດແຫ່ງການຄິດ ການຄິດເປັນເຫດແຫ່ງການໃຫ້ເຫັນຄວາມຈິງເດ້ບາດນີ້. ນັ້ນແຫຼະ ເຫັນຄວາມຈິງນີ້ ຢ່າງພວກເຮົາເຫັນຄວາມຈິງຢູ່ດຽວນີ້ແຫຼະ ວ່າພວກເຮົານະ ແຕ່ເກົ່າກູມີຕັ້ງແຕ່ໄປແລກນັ້ນແລກນີ້ ຈັ່ງຊີ້ແຫຼະບາດນີ້. ນັ້ນແຫຼະ ມັນກໍປ່ຽນຄວາມຄິດໃໝ່ ເມື່ອປ່ຽນຄວາມຄິດໃໝ່ກໍເດີນຕາມຄວາມຄິດເຈົ້າຂອງ ຈາກມິດສາກໍເລີຍເປັນສຳມາ ນັ້ນ ມີຄວາມເຫັນຖືກຕ້ອງໂດຍຊອບທຳ. ອັນນີ້ເປັນເພິ່ນແປໄວ້ ເຮົາແປບໍ່ຄືໝູ່. ຄວາມເຫັນຕາມຄວາມເປັນຈິງກັບປະສົບການຊີວິດຈິງທີ່ຕົວເອງເຄີຍກະທຳມາ ແລ້ວປ່ຽນຄວາມເຫັນໃໝ່. ເຂົ້າໃຈບໍ່ລະ? ປ່ຽນຄວາມເຫັນໃໝ່ ເລີຍກາຍເປັນສຳມາທິດຖິນັ້ນເອງ. ປ່ຽນການກະທຳໃໝ່ພ້ອມເດ້ບາດນີ້ນະ ເປັນຈັ່ງຊັ້ນ. ບາດນີ້ສຳມາສັງກັບໂປ ດຳລິ ຄືມີຄວາມດຳລິນີ້ຄິດຂຶ້ນມາ ກໍເລີຍຄິດຂຶ້ນມາໂດຍຊອບທຳຄືກັນ. ບາດນີ້ຄິດຂຶ້ນມາຕາມຄວາມເປັນຈິງນັ້ນ ເຮັດຫຍັງກໍເລີຍເຮັດໄປຕາມຄວາມເປັນຈິງພ້ອມນະ. ສຳມາວາຈາ ກໍເລີຍເວົ້າຕາມເປັນຈິງໄປພ້ອມ. ອັນໃດກໍຊ່າງທີ່ມັນຕາມເປັນຈິງນັ້ນນະ ເລີຍຈັ່ງຊັ້ນ ເລີຍບໍ່ເວົ້າອີ່ຫຍັງກໍເວົ້າຖືກຕ້ອງຕາມເປັນຈິງນັ້ນແຫຼະ. ຕະກີ້ເຮົາຊິເວົ້າເລື່ອງພິກແພງແປງໄປ ບາງທີເຮົາໄດ້ຍິນໄດ້ຟັງເຂົາມາ ແຕ່ວ່າເຮົາບໍ່ເຄີຍເຫັນເລື່ອງລາວນັ້ນ ເສີມຢາກໃຫ້ນັ້ນ ເລີຍບໍ່ໄດ້ເວົ້າຕາມຈິງກໍມີເດ້. ໄປຟັງຜູ້ອື່ນມາປັບ ບາດນີ້ເວົ້າໄປເວົ້າມາ ເລີຍພິກແພງແປງຄຳເວົ້າຜູ້ອື່ນເພີ່ມຂຶ້ນມາອີກກໍມີເດ້. ທັງໆທີ່ເຈົ້າຂອງກໍບໍ່ໄດ້ເຫັນເລື່ອງນັ້ນ ຜູ້ນັ້ນກໍບໍ່ເຫັນຄືກັນ ໄດ້ຍິນໄດ້ຟັງສືບຕໍ່ກັນມາ ຜູ້ນີ້ເວົ້າກໍເສີມອີກແບບໜຶ່ງ ໃຫ້ມັນຄືສົມເຫດສົມຜົນ ສົມຜົນສົມຈິງວ່າເດ້. ນັ້ນແຫຼະ ສຳມາວາຈາຈະພູດຕາມຈິງເດ້ບັດນີ້. ສຳມາກຳມັນໂຕກໍປະກອບອາຊີບໂດຍຊອບທຳ ເນຍ ໄອ້ການກະທຳໂດຍຊອບທຳ ໂດຍຊອບທຳຄືການກະທຳຕາມຄວາມເປັນຈິງໂລດ ບໍ່ໄດ້ເຮັດຕົວະ ບໍ່ເຮັດຫຼອກ ບໍ່ເຮັດອີ່ຫຍັງຫັ້ນລະ ການກະທຳ. ສຳມາອາຊີໂວ ປະກອບອາຊີບຕາມຄວາມຈິງບັດນີ້ ຕາມຄວາມຈິງທີ່ເຈົ້າຂອງຕັ້ງໄວ້ ທີ່ເຫັນມາແຕ່ສຳມາທິດຖິແລກນັ້ນລະ. ຈັ່ງຊັ້ນ ບັດນີ້ມັນກໍລະອາຊີບໄດ້ຕົວະ ບັດນີ້ ອາຊີບທີ່ເປັນມິດສາວານິຊາ ເປັນເຄື່ອງຄັ້ງ ໜ່ຽວຄັ້ງໃຈໄມ່ໃຫ້ສະຫງົບ ໜ່ຽວຄັ້ງ. ນັ້ນແຫຼະ ຈັ່ງວ່າແຕ່ລະຄົນ ຄືວ່າ ຖ້າເຮົາຕັ້ງໃຈຟັງຈິງໆນັ້ນນະ ມັນຢູ່ແຄ່ເອື້ອມໜຶ່ງເດ້ ພະນິບພານບໍ່ໄດ້ຍາກເດ້. ນັ້ນແຫຼະ ສຳມາວາຍາໂມ ບາດນີ້ ຄວາມພຽນຊອບ ນັ້ນ ຄວາມພຽນກໍຄວາມພຽນຕາມຈິງນັ້ນແຫຼະ ບໍ່ໄດ້ພຽນແບບເພີ້ເຈີ້ໄຮ້ສາລະ. ຮູ້ຈັກບໍ່ ພຽນແບບເພີ້ເຈີ້ໄຮ້ສາລະ? ພຽນໄປຫາເອົາເລກໝ່ອງຫັ້ນໝ່ອງນີ້ຈັ່ງຊີ້ ພຽນໄປພະຍາຍາມທີ່ຊິໄປຫາຂຸດເອົາສົມບັດໝ່ອງຫັ້ນໝ່ອງນີ້ຈັ່ງຊີ້ແໝ. ຈັ່ງຊັ້ນແຫຼະ ເພີ້ເຈີ້ໄຮ້ສາລະ. ແລ້ວກໍມັນກໍເປັນເຂົ້າມາສູ່ສຳມາສະຕິນັ້ນຕົວະ ເນຍ. ຖ້າຄວາມເຫັນແລກຖືກຕ້ອງໂດຍຕາມຄວາມເປັນຈິງແລ້ວ ສະຕິມັນກໍລະລຶກຖືກຕ້ອງທັງເບິດນັ້ນແຫຼະ ໂດຍຊອບທຳ ເປັນຕາມຈິງທັງເບິດນັ້ນແຫຼະ. ສຳມາສະມາທິກໍຈິດຕັ້ງໝັ້ນຕາມຈິງໂລດບາດນີ້. ໃຫ້ອີກໄນຍະໜຶ່ງຊື່ໆເດ້. ຈັ່ງຊັ້ນ ນັ້ນແຫຼະ ຈຶ່ງບອກວ່າການຟັງທຳມັນມີອານິສົງມາກຂະໜາດນັ້ນແຫຼະ. ແຕ່ກີ້ເຂົາເຈົ້າບໍ່ໄດ້ຝຶກຫັດປະຕິບັດອີ່ຫຍັງປານໃດດອກ ຟັງເອົາຊື່ໆນີ້ກໍບັນລຸບັກຫຼາຍພຸ້ນ. ພຽງແຕ່ເຮົາໃຫ້ນ້ອມຈິດເພື່ອທີ່ຟັງຈິງໆ ໃຫ້ຕັ້ງໃຈຈິງໆ. ເປັນຫຍັງເພິ່ນຈັ່ງໃຫ້ເຄົາລົບທຳ ໃຫ້ເຄົາລົບຄວາມຈິງ ເຄົາລົບຄວາມຈິງທີ່ເພິ່ນນຳສະແດງ ແລ້ວກະໃຫ້ເຫັນຕາມເປັນຈິງ ຈາກປະສົບການຈິງໃນຊີວິດຈິງຂອງເຈົ້າຂອງ ຈັ່ງຊິເຖິງຂອງຈິງ. ເພິ່ນເລີຍໃຫ້ເຮົາເຄົາລົບທຳ ໃຫ້ຕັ້ງໃຈ ບໍ່ໃຫ້ມາໂສເຫຼກັນ ເວົ້າພື້ນກັນ ມົງໆເມັງໆ. ສ່ວນມາກເປັນຈັ່ງຊັ້ນແຫຼະ 99.99% ເນາະ. ຢູ່ນີ້ບໍ່ໄດ້ເດ້ ດ່າໂລດເດ້. ຖ້າຊິມາຫຼິ້ນສ່ຳນີ້ໜີ ໂທລະສັບດັງກໍດ່າ ມີເບິດຕົວະ. ເປັນຈັ່ງຊັ້ນ ຢາກໃຫ້ພວກເຈົ້າເຂົ້າໃຈນັ້ນແຫຼະ. ແຕ່ວ່າຖ້າສ່ຳຊິເຮັດຫຼິ້ນເຮັດຫົວກໍໄປໝ່ອງອື່ນກໍໄດ້ ບໍ່ອຶດ. ພວກເຂົາມີແຮ່ມີຫອນເຍອະແຍະ ພວກເຂົາສ້າງໝີສ້າງໝາພະຍາງູໝູ່ນັ້ນລະເນາະ ຕາສິນ ເຍອະແຍະ. ໄປໝ່ອງມັນມ່ວນພຸ້ນ ຖ້າຊິເອົາມ່ວນນະ. ອັນນີ້ບໍ່ເອົາມ່ວນກັບໃຜເດ້. ເອົາເຫັນຕາມຄວາມເປັນຈິງ ຈາກປະສົບການຈິງໃນຊີວິດຈິງຂອງເຈົ້າຂອງເອງ ນ້ອມລະລຶກນຶກເຖິງໄດ້ ອັນໃດກໍຕົງ ອັນໃດກໍຕົງ. ຖ້າມັນຮູ້ແລ້ວມັນກໍລະຫັ້ນຕົວະ. ໂອ້ຍ ກູເຮັດແບບນັ້ນ ກູກໍເຊົາເຮັດຫັ້ນຕົວະ ແນ່ ກູເຮັດມາແລ້ວມັນບໍ່ໄດ້ແໝ. ແລກນັ້ນແລກນີ້ກໍມີແຕ່ແລກໄປຊື່ໆ ເອົາໄປເອົາມາ ທຳບຸນທຳທານຫຍັງບໍ່ເຫັນວ່າຊິໄດ້ແມ່ງຫຍັງດອກ ຈັກກູຊິເຮັດໄປຫຍັງເດ້ບາດນີ້. ນັ້ນແຫຼະ ມັນເລີຍບໍ່ໄດ້ເປັນບຸນ. ນີ້ແຫຼະ ບາດນີ້ກໍເຫັນຕາມຄວາມເປັນຈິງບໍ່ລະບາດນີ້ ໄດ້ຢູ່ບໍ່? ກໍຄິດພິຈາລະນາເອົາ ຖ້າມັນໄດ້ຢູ່ນີ້ເບິດທຸກຄົນ ໂອ້ຍ ບໍ່ມີໃຜທຸກດອກ. ແຖມຊ້ຳບໍ່ມີຜູ້ໃດຢູ່ໃນໂລກນີ້ໄດ້ອີກ ເພາະວ່າຫຍັງ? ມັນຂໍຫຼາຍ ມັນທັບເຈົ້າຂອງຕາຍ ຕ່າງຄົນກໍຕ່າງເອົາມາທັບເຈົ້າຂອງ ຊິເອົາໄປກອງໄວ້ໃສເນາະ. ຫຼືວ່າເຫັນຕາມຈິງແລ້ວວ່າເທບເທວະດາ ອິນພົມ ພະພົມ ຫຼືພະເຈົ້າສ້າງໂລກ ພະເຈົ້າເສກນັ້ນເສກນີ້ດົນບັນດານໃຫ້ ສະແດງວ່າພະເຈົ້າມັນມີຄວາມລຳອຽງ ແມ່ນບໍ່ລະ? ສ້າງຄົນເຈັບຄົນປວດຄົນປ່ວຍມາເຮັດຫຍັງ? ສ້າງຄົນພິການມາເຮັດຫຍັງ? ສ້າງຄົນທຸກຄົນຍາກມາເຮັດຫຍັງ? ສູຄືວ່າສ້າງສະເໝີກັນ ຈັ່ງຊີ້ແຫຼະ. ນີ້ກໍເຫັນຕາມຈິງແມ່ນບໍ່ລະ? ຈັ່ງຊັ້ນຕົວະ ເຮົານຶກຕາມຄວາມເປັນຈິງ ຢາກໄດ້ອັນໃດເຮັດເອົາ ນີ້ແໝ. ອັດຕາຫິ ອັດຕະໂນ ນາໂຖ ແໝ. ຢາກໄດ້ຫຍັງເຮັດເອົາເດີ ນີ້ແໝ. ນີ້ກໍເຫັນຕາມຈິງຕົວະ. ຈັ່ງຊັ້ນແລ້ວ ແລ້ວຄວາມເປັນຈິງເຈົ້າຂອງກໍໄປທຳງານແຕ່ລະເດືອນ ແຕ່ລະເດືອນ ຊື່ວ່າຊິໄດ້ເງິນເດືອນພໍແຮງຢູ່ເນາະ ກໍຕາມຈິງວ່າຊັ້ນ. ດຳນາຈັ່ງຊີ້ ກະທ້ອງຕົວດຳ ນີ້ພະເຈົ້າທາງໃດມາດຳເດ້ເນາະ. ພະອິນພະພົມທາງໃດຊິມາດຳໃຫ້ ເນຍຮະ ຕາມຈິງແໝ. ຂອງໄຮ້ສາລະເດ້ ບວງສວງເຈົ້າທີ່ ເວລາຊິເຮັດປຸກບ້ານປຸກເຮືອນ ຫຼືວ່າສ້າງວັດສ້າງວາ ຕັ້ງເສົາເອກເສົາໂທນີ້ ຄວາມມື້ນີ້ມາຄິດເບິ່ງແລ້ວ ກໍຄິດເບິ່ງຕາມມັນເປັນຈິງນະ ໃຜເປັນເຈົ້າທີ່? ກໍເຈົ້າຂອງເປັນເຈົ້າຂອງທີ່ແທ້ໆ ກໍເຈົ້າຂອງສັ່ງເຮັດເດ້ ມັນຈັ່ງເຮັດໄດ້ເນາະ. ຄືເຮົາເຮັດນີ້ແຫຼະນີ້ ກູເດ້ເປັນເຈົ້າທີ່ວ່າ ສູຊິມາບວງສວງໃສວະ? ຖ້າກູບໍ່ສັ່ງ ໃຜຊິມາເຮັດຢູ່ນີ້ນີ້? ເບິ່ງດູ ຍັງຊິເປັນເຈົ້າທີ່ຊ້ອນເຈົ້າທີ່ຢູ່ເນາະ ຕາສິນ. ບໍ່ເຫັນເທວະດາຕົນໃດມັນມາແບກເສົາໄມ້ເດ້ວະ. ມີພໍ່ໃຫຍ່ນາຍພຸ້ນເດ້ ເປັນຜູ້ອັນວາງໂຄງແບບເຮັດຢູ່ນີ້. ຕາສິນເປັນຜູ້ໄປຂັບລົດອັນຂົນໄມ້ເດ້ວະ. ພໍ່ໃຫຍ່ຫຍັງແດ່ລະ ຫຼາຍໆຄົນນັ້ນແຫຼະ ຊ່ອຍກັນແບກກັນຫາມ. ບໍ່ໄດ້ເຫັນວ່າເທວະດາທາງໃດມາແບກເດ້ ຈັ່ງວ່າເດ້. ເປັນຈັ່ງຊັ້ນ ມັນບໍ່ມີເສົາໃດເອກດອກຢູ່ໃນນີ້ ທໍ່ກັນເບິດລະ. ຖ້າບໍ່ມີຄ້ຳຊ່ອຍກັນ ມັນຊິຢູ່ໄດ້ບໍ່ເນາະ? ຈັ່ງຊັ້ນຕົວະ ນີ້ກໍເຫັນຕາມຈິງແບບນີ້ແຫຼະ ເຫັນກໍເລີຍ ພວກຍັງໄຮ້ສາລະວ່າເທວະດາຊິດົນບັນດານ ເທວະດາແມ່ທາງໃດມາດົນບັນດານຫຍັງ ດ່າຊຸມື້ເດ້. ພະພົມກໍດ່າ ພະອິນກໍດ່າ ເປັນຈັ່ງຊັ້ນແຫຼະ. ຖ້າມັນມີຈິງກໍມາຂ້າເຮົາຕາຍໂລດຕົວະ ປານນີ້ເນາະ. ມັນມີຢູ່ ມັນບໍ່ມາດອກ. ບໍ່ແມ່ນວ່າຊິມາແບກເສົາ ບໍ່ແມ່ນນະ. ຄືຈັ່ງເອົາໄຊຂຶ້ນໄປຜູກໄວ້ນີ້ ໄຊເງິນໄຊທອງວ່າຊັ້ນ ໃຊ້ໄມ້ໄຜ່ສານເອົາຄັກໆ ມັນໃຊ້ເງິນໃຊ້ທອງມາແຕ່ທາງໃດ ໃບຍໍໃບຄູນວ່າຊັ້ນ. ເອີຍ ມັນບໍ່ສູ້ຕາຄູນເດ້ ຕາຄູນຫົວລ້ານເຮັດໄດ້ທຸກຢ່າງຢູ່ເດ້ເນາະ. ໃບຄູນຊິເອົາມາຫຍັງ ກໍຕົ້ນໄມ້ ຕົ້ນຄູນຕົ້ນຍໍຊັ້ນ ດັນກັນຢູ່ນີ້ພໍແຮງ ແລ້ວບໍ່ມີຜູ້ໃດມາຍໍຊ່ອຍ. ຈັ່ງຊັ້ນແຫຼ້ວ ອັນທີ່ເຮົາເຮັດກຸຕິກໍມີແຕ່ບັກສົມຊາຍໄດ້ຂຶ້ນໄປ ອັນ ຍໍສັງກະສີຂຶ້ນ ຍໍໄມ້ຂຶ້ນ ມີແຕ່ພວກນັ້ນແຫຼະເຮັດນັ້ນນະ. ນີ້ນະ ຕາມຈິງນະ ອັນນີ້ເອີ້ນວ່າຈິງນະ ເຫັນຕາມຄວາມເປັນຈິງນະ. ກໍຈັ່ງຊີ້ລະເວີຍ. ນີ້ພວກເຂົາຊິມາຂໍ ອັນ ຊິເຮັດທຳພິທີບວງສວງໃຫ້ ບວງສວງເຈົ້າທີ່ ມັນຈັ່ງເປັນມົງຄົນວ່າຊັ້ນ. ແມ່ງບາດນີ້ວະ ໄລ່ໜີເບິດເລີຍ ມາຈາກນະຄອນສະຫວັນພຸ້ນເດ້ ຄະນະບັກໃຫຍ່ພຸ້ນເດ້ ມັນບໍ່ໄດ້ແດກກູດອກວ່າ. ຈັ່ງຊັ້ນແຫຼະ ເພິ່ນມາເວົ້າເລື່ອງຊັ້ນຊີ້ ເບິ່ງຮອດລາຍມືເຮົາເດ້ ຈັ່ງຊັ້ນຈັ່ງຊີ້. ໂອ້ຍ ບໍ່ກ່ຽວກັນ. ເບິ່ງລາຍມື ເບິ່ງໂຫງວເຮັງວ່າຊັ້ນ. ບໍ່ເຊື່ອດອກແນວຈັ່ງຊັ້ນ. ໂຫງວເຮັງດີ ເຂົາຊິໄລ່ກູໜີບໍເນາະ? ແຕ່ລາຍມືດີ ກູຊິໄດ້ເຮັດເອົາເອງບໍ? ຖາງເອົາເອງເດ້ ປ່າໄຜ່ນຳໝູ່ນີ້ກໍເລີຍ ຈັ່ງຊັ້ນແຫຼ້ວ. ໝຸ່ນເບິດລະກັບຍາຍລົມ ມັນແລ້ວ ຫຼາຍໆຄົນນັ້ນແຫຼະເຮັດໄປ. ນີ້ແມ່ນຄວາມຈິງ ມັນເປັນຈັ່ງຊີ້ ນັ້ນແຫຼະ ຈັ່ງວ່າການໄດ້ຍິນໄດ້ຟັງທຳເປັນເຫດແຫ່ງການຄິດ ການຄິດເປັນເຫດແຫ່ງການເຫັນຕາມຄວາມເປັນຈິງນີ້. ເມື່ອເຮົາເຫັນຕາມຄວາມຈິງແລ້ວ ເຮົາກໍເລີກໃນການຊິໄປຫາບວງສວງ ຂໍຮ້ອງອ້ອນວອນ ທຳພິທີກຳຕ່າງໆ ກໍດຶງຄຳສອນພຸດທະເຈົ້າມາໃນມົງຄົນ 38 ມີແຕ່ການກະທຳລ້ວນໆເດ້ນັ້ນນະ. ເຫັນບໍ່? ອະເສວະນາຈະພາລະນັງ ຢ່າໄປສົນທະນາກັບຄົນພານເດ້ ຢ່າໄປຄົບຄົນພານ. ເຫັນບໍ່? ຄົນພານເບິດລະພວກນັ້ນ ທີ່ມາຊວນເຮົາເຮັດອັນບວງສວງເຈົ້າທີ່ ໃຫ້ເຈົ້າທີ່ມາຊ່ອຍສະໜັບສະໜູນ. ກໍເລີຍວ່າ ກູນີ້ເປັນເຈົ້າທີ່ ຖ້າກູບໍ່ສັ່ງ ໃຜຊິມາເຮັດໄດ້ຢູ່ນີ້ ຍັງວ່າເດ້ຊັ້ນ ແມ່ນບໍ່ລະ? ແຕ່ວ່າບວງສວງມັນໄດ້ ບໍ່ ຄືຊິບໍ່ມີຊ່າງດອກ. ເພາະເຈົ້ານາຍກໍຕົກງານແລ້ວ ບໍ່ໄດ້ເຮັດແລ້ວ. ບວງສວງໃຫ້ເທບເທວະດາມາຊ່ອຍວ່າຊັ້ນ. ເຂົາກໍຢູ່ແຕ່ເຂົາ ເຂົາເໝັນຄົນປານນັ້ນ ເຂົາຈັ່ງໃດຊິມາ 160 ກິໂລພຸ້ນຢ່າງຕ່ຳ ແຕ່ວ່າມັນເໝັນ ບໍ່ແມ່ນວ່າຊິມາໄດ້ເດ້ ຢູ່ໃຜຢູ່ມັນເດ້. ຈັ່ງຊັ້ນ ນີ້ແຫຼະກໍເອີ້ນວ່າຕາມຈິງ ເຫັນຕາມເປັນຈິງ ສຳມາທິດຖິ ມີຄວາມເຫັນຖືກຕ້ອງຕາມຄວາມເປັນຈິງ ຈາກປະສົບການຈິງໃນຊີວິດຈິງ ເອົາຄວາມຈິງມາຄຸຍກັນ ບໍ່ໄດ້ເອົາຂອງຈັ່ງຊັ້ນມາຄຸຍ. ຄືບວງສວງພະຍານາກຈັ່ງຊີ້ລະ ພະຍານາກຮັກສາພະທາດ ພະຍານາກຮັກສານັ້ນນີ້ ໂອ້ຍ ກູກໍເຫັນແຕ່ຄົນພຸ້ນ ສັ່ງລົດປູນໄຫຼລຸນໆເຂົ້າໄປເນາະ ບໍ່ເຫັນຜູ້ໃດມັນໄປປາດປູນເດ້ ແມ່ນບໍ່ຕາສິນ? ຈະທາກແມ່ງບອກທາງສັ້ນ ໄປປາດປູນທາງໃດ? ບໍ່ໄດ້ເຫັນຈັກໂຕເລີຍ ມີແຕ່ຄົນ. ຈັ່ງຊັ້ນແລ້ວ ເຫັນປູໂຕນອນຢູ່ກັບຄົນນັ່ງງອກໆຢູ່ເດ້ລະ ສາບປູນສາບນັ້ນສາບນີ້ຢູ່ກັນ. ຕອນມັນລົ້ມມັນຄືບໍ່ພາກັນບູລະນະຂຶ້ນ ຊຸກໄວ້ຊັ້ນ ມັນລົ້ມແມ່ງຫຍັງເນາະ ແມ່ນບໍ່ລະ? ຖ້າມັນມີກໍມາຂ້າເຮົາຕົວນີ້ ເວົ້າຢູ່ໝ່ອງບັກໃຫຍ່ຊ້ຳ. ມື້ນັ້ນໄປກັນແລ້ວ ໂອ້ຍ ພໍດີລອກໜັງແລ້ວ ຕົ້ມກິນເຮົາຍັງວ່າເດ້ຊັ້ນ. ຊວນຕາສິນຕົ້ມກິນຢູ່. ນັ້ນແຫຼະ ຜູ້ໃດຮູ້ຍິນໄດ້ຟັງ ໂອ້ ມັນຄືກ້າແນ່ ກໍມັນບໍ່ມີ ກໍຍັງວ່າຢູ່ ມັນບໍ່ແມ່ນ ກໍຍັງວ່າຢູ່. ຈັ່ງຊັ້ນ ນີ້ໄດ້ເຫັນຕາມຈິງແບບນີ້ ບໍ່ແມ່ນໄປງົມງາຍໄຮ້ສາລະ. ເລີກງາມຍາມດີມັນບໍ່ມີດອກ ວັນທີ ແລະ ເວລາຕ່າງໆນັ້ນນະ ປີຊົງປີບໍ່ຊົງ ມັນກໍບໍ່ມີອີກ. ຖ້າຊິເວົ້າເລື່ອງສະໄໝເກົ່າກ່ອນທີ່ພຸດທະເຈົ້າເຮົາມີຊີວິດຢູ່ນັ້ນ ວັນທີ 1 ກໍຍັງບໍ່ມີ ວັນຈັນ ອັງຄານ ພຸດ ພະລິຫັດ ສຸກ ເສົາ ອາທິດ ກໍຍັງບໍ່ມີ ເດືອນມົກກະລາ ກຸມພາ ມີນາ ເມສາ ກໍຍັງບໍ່ມີເດີ. ຊວດ ສະດູ ຂັນເຕາະ ມາລົງ ມາເສງ ມາມີ ມາແມ່ ລາກາ ເຈົ້າຄຸນ ກໍຍັງບໍ່ມີເດີ. ເຂົາມາແຕ່ງຂຶ້ນມາປະກອບໃນການທຳມາຫາກິນໃນພາຍຫຼັງເດີ ບໍ່ມີ. ເຂົ້າໃຈບໍ່ລະ? ເວລາເທົ່ານັ້ນເທົ່ານີ້ມາແຈ້ງ ມາເປັນທີ່ການກຳນົດວັນໃໝ່ກໍບໍ່ມີ. ແຈ້ງວັນໃໝ່ໃນຄວາມໝາຍຂອງພຸດທະເຈົ້າເຮົາ ຄືວ່າເຫັນລາຍມື ຕາເວັນຂຶ້ນມາເຫັນລາຍມືໄດ້ ໄປຫາຂໍທານບາດນີ້ ເທົ່ານັ້ນຕົວະ ເທົ່ານັ້ນຕົວະເນາະ. ຖ້າຕາເວັນທ່ຽງຂຶ້ນໄປ ເພິ່ນໃຫ້ສັນເທື່ອດຽວຈັ່ງຊີ້ ເລີກໜຶ່ງອົງຄຸລີມື ນິ້ວມືເຮົາ ຂໍ້ມືດຽວນີ້ ເລີກ ນັ້ນແຫຼະ ສັນເທື່ອດຽວ ຈັ່ງຊີ້ນາ ແປວ່າຈັ່ງຊັ້ນ. ເຂົາຄືບໍ່ບັນທຶກໄວ້ຊັ້ນ ພະພຸດທະເຈົ້າເກີດວັນຈັນ ມີບໍ່? ເອົາ ເກີດວັນພະฤຫັດ ເກີດວັນສຸກ ເກີດວັນເສົາ ຄືບໍ່ມີ? ເອົາ ເກີດເດືອນນັ້ນ ເກີດເດືອນນີ້ ຄືບໍ່ມີ? ເອົາ ເຂົາມາແຕ່ງທີຫຼັງ ເລີຍເອົາມາທາບໃສ່ກັນຊື່ໆເດ້ ຈັກຈິງບໍ່ຈິງເດ້. ຄືກັນລະກັບເຮົາທຸກຄົນຢູ່ນີ້ ບໍ່ຮູ້ຈັກວັນເກີດ. ອີ່ເປີ ມຶງຈັກວ່າມຶງເກີດວັນໃດ? ແມ່ນລະ ມຶງຟັງກູດູແລ້ວ ມຶງກໍຊິບໍ່ຮູ້ຈັກ ແມ່ນບໍ່ລະ? ຄົນບໍ່ເຄີຍຟັງຊິວ່າ ໃຜຊິບໍ່ຮູ້ຈັກເດ້ ພາສາວັນເກີດເຈົ້າຂອງເນາະ ຖຽງເຮົາແຫຼະ. ແຕ່ວ່າຖາມວ່າໃຜບອກ? ພໍ່ແມ່ບອກແນ່. ພວກນີ້ຟັງດູແລ້ວມັນຊິທັນເຮົາ ຮູ້ຈັກບໍ່ລະ? ເຮົາຕ້ອງຖາມວ່າຮູ້ຈັກວັນຕາຍບໍ່ບາດນີ້ ຈັ່ງຊັ້ນແຫຼ້ວ. ແຕ່ວັນເກີດເຈົ້າຂອງກໍຍັງບໍ່ຮູ້ ພໍ່ແມ່ບອກ ຍາດບອກ ໝໍຕຳແຍບອກ ຫຼືພະຍາບານບອກຈັ່ງຊີ້ ເຂົາບອກວ່າເກີດເວລາເທົ່ານີ້ ວັນຈັນ ເວລາເທົ່ານີ້ ເດືອນນີ້ ປີນີ້ ກໍເຊື່ອຈິງຕາມນັ້ນເດ້. ບາງທີບໍ່ຈິງຕາມເກີດກໍມີ ແມ່ນບໍ່ລະ? ແຕ່ເຮົາກໍຖືເອົາເລີຍເດ້ ຈັ່ງຊັ້ນຕົວະ. ແຕ່ວັນຕາຍບໍ່ມີໃຜບອກໄດ້ເດ້ເນາະ. ບໍ່ມີສິນບອກໄດ້ຢູ່ ອີ່ເປີມເກີດວັນທີເທົ່ານີ້ເດ້ມຶງ ກໍເຊື່ອເອົາຕາມນັ້ນເດ້. ຈັກແມ່ນບໍ່ແມ່ນ ຈັກເກີດຢູ່ໃຕ້ຄອກງົວພຸ້ນກໍບໍ່ຈັກ ຫຼູອອກຢູ່ນຳຄອກງົວຄອກຄວາຍກໍບໍ່ຈັກ ຈັ່ງຊັ້ນແຫຼ້ວ. ເກີດມື້ໃດກໍຈື່ບໍ່ໄດ້. ເກີດຢູ່ພ້ອມກັນກັບຄວາຍອີດອນອອກລູກຂ້າງໂພນຄອຍກໍບໍ່ຮູ້ລະ ຈັ່ງຊັ້ນແຫຼ້ວ. ກໍເຂົາກໍມາກະເອົາເດ້ ເອົາມື້ນີ້ລະ ເຮົາກໍມີເດ້ ມັນທຳມະດາເດ້. ທັງຄົນເກີດໄດ້ຫຼາຍປີຍັງໄປແກ້ງ ກໍມີເດ້ ແນ່ ແຕ່ກໍເຊື່ອຕາມນັ້ນ ເອົາຕາມນັ້ນເດ້. ແລ້ວຂະໜາດວັນເກີດກໍຍັງມົ້ວກັນຢູ່ ວັນເກີດກໍບອກຖືກໝັ້ງບໍ່ຖືກໝັ້ງ ແຕ່ວ່າຊິຈິງຕາມເກີດຈິງໆນັ້ນກໍຈັກຮູ້ແມ່ນຫຼືບໍ່ແມ່ນເດ້. ວັນຕາຍນີ້ຫັ້ນບໍ່ມີຜູ້ໃດບອກໄດ້ເລີຍ ແມ່ນບໍ່ລະ? ມີໃຜບອກໄດ້ດອກ. ນັ້ນແຫຼະ ຄືວ່າ ຄຳວ່າສຳມາທິດຖິ ມັນກໍເລີຍຍາວໄປນີ້ແຫຼະ ມີຄວາມເຫັນຖືກຕ້ອງຕາມຄວາມເປັນຈິງ ມີຄວາມເຫັນຈິງຕາມປະສົບການຈິງໃນຊີວິດຈິງ ແປເອົາຫຼາຍໆຢ່າງນັ້ນເລີຍ ຂະຫຍາຍອອກເອົາເອງນັ້ນເລີຍເນາະ. ຈັ່ງຊັ້ນແຫຼະ ການຟັງທຳຈຶ່ງມີຄຸນມາກ. ມົງຄົນທັງຫຼາຍນີ້ ມີແຕ່ການກະທຳລ້ວນໆເດ້ ບໍ່ໄດ້ມີເດ້ ອັນການໄປຖືເລີກງາມຍາມດີ ປີຊົງປີເຊັງບໍ່ມີເດ້ ຄຳວ່າມົງຄົນ. ຖືເອົາຕົ້ນໄມ້ ຖືເອົາພູເຂົາ ຖືເອົາສັດເປັນມົງຄົນຈັ່ງຊີ້ກໍບໍ່ໄດ້ມີເດ້ ໃນຄຳສອນພຸດທະເຈົ້າເດ້. ສ່ວນບໍ່ແມ່ນຄຳສອນພຸດທະເຈົ້າ ເຂົາຊິຖືເອົາຈັ່ງໃດກໍຊ່າງເຂົາແລ້ວ. ແຕ່ວ່າຄົນທີ່ເຂົ້າມາບວດໃນພຸດທະສາສະໜາ ໄປສອນຜິດແນວນີ້ ເຮົາກໍຢູ່ໃນຖານະສົມຄວນວ່າ ເຮົາກໍວ່າໃຫ້ໄດ້ ແມ່ນບໍ່ລະ? ຄືຈັ່ງພວກພິກສຸນັກບວດເຂົ້າມາແລ້ວ ມາແຕ່ງແກ້ຈັ່ງຊີ້ກໍຜິດລະ ແມ່ນບໍ່ລະ? ເຮົາກໍດ່າໄດ້ ເຮົາຢູ່ໃນຖານະສົມຄວນວ່າ ໄປຫາເລີກງາມຄົນ ເລີກງາມຍາມດີໃນການແຕ່ງງານຈັ່ງຊີ້ ເຮົາກໍວ່າໃຫ້ໄດ້ ຜິດອີກ. ຊັກຈູງບ້ານນັ້ນ ເອົາບ້ານນີ້ເປັນລູກໃພ້ລູກເຂີຍຊຶ່ງກັນແລະກັນ ນີ້ກໍຜິດອີກ ເຮົາກໍວ່າໄດ້. ເຈີມໜ້າຜາກ ຫຼື ເຈີມລົດໂດຍເປັນອາຊີບ ເຮົາກໍວ່າໄດ້ ເຂົ້າໃຈບໍ່ລະ? ຈັ່ງຊັ້ນລະ ມັນກໍຜິດຈັ່ງຊີ້ ແລ້ວກໍວ່າຢ່າໄປສົນທະນາກັບຄົນພານ ເຫັນວ່າເສວະນາຈະພາລານັງ ບໍ່ໃຫ້ສົນທະນາ. ເສວະນາແປວ່າເວົ້າກັນ ອະ ແປວ່າໄມ່ ແປວ່າຢ່າ ພາລານັງຄືຄົນພານ ຢ່າໄປເວົ້າກັບພວກຄົນພານເດີ ຄົນພານນີ້ເຫັນແກ່ໂຕຢ່າງດຽວ ກູຖືກຢ່າງດຽວ ຜູ້ອື່ນຜິດ ຕ້ອງເຊື່ອກູ ຮຽກວ່າຄົນພານ. ປັນທິຕານັນຈະເສວະນາ ໃຫ້ເວົ້າກັບພວກນັກປາດບັນດິດ ນັ້ນນະ. ປູຊາຈະປູຊະນີຍະຍັງ ບູຊາແປວ່າຍິນດີກະທຳຕາມດ້ວຍຄວາມເຄົາລົບນັບຖືເດ້. ບໍ່ແມ່ນເອົາດອກໄມ້ຂຶ້ນຫິ້ງຢ່າງດຽວ ເຂົ້າໃຈບໍ່ລະ? ບໍ່ແມ່ນເອົາແຕ່ດອກໄມ້ໄປຂຶ້ນເທິງຫິ້ງພະ ຫຼືວ່າເໜັບຕາມຫົວບັນໄດ ບໍ່ໄດ້ແປວ່າສ່ຳນັ້ນ ມີຍິ່ງກວ່ານັ້ນອີກ. ກະທຳຕາມຄຳສອນເພິ່ນ ເອີ້ນວ່າຍິນດີກະທຳຕາມດ້ວຍຄວາມເຄົາລົບ ອັນນັ້ນ ນ້ອມໃຈ ເຕັມໃຈ ຈິງໃຈ ບໍລິສຸດໃຈ ໃນການເຄົາລົບຕ່າງຫາກ ເອີ້ນວ່າບູຊາ. ຖືວ່າປີນັ້ນປີນີ້ບໍ່ມີນະ. ຖ້າຖືວ່າວັນທີ 1 ພ.ສ. 1 ກໍຄືມື້ພຸດທະເຈົ້າເຜົານັ້ນແຫຼະ ນັ້ນແຫຼະ ແລ້ວເຂົາຈັ່ງທຽບມາທີຫຼັງ ເຫັນບໍ່ລະ? ເຂົາມາທຽບທີຫຼັງເດີ ຈຶ່ງເປັນຈັ່ງຊັ້ນ. ຕ່ວ່າພຸດທະເຈົ້າເກີດວັນທີເວລາ ເຂົາຄືບໍ່ຈົດໄວ້ຊັ້ນ ສຳຄັນປານນັ້ນ ຖ້າມັນມີ ແມ່ນບໍ່ລະ? ນັ້ນແຫຼະ ໃຫ້ທຸກຄົນເຂົ້າໃຈ ເພິ່ນຈຶ່ງວ່າ ເລີກງາມຍາມດີຈະມີມາຈາກທີ່ໄຫນ ຫຼືວ່າດາວບົນຟ້າຈະມາກ່ຽວອະໄລກັບຊະຕາຂອງຊີວິດຄົນບົນດິນ ຈັ່ງຊີ້. ຕົ້ນໄມ້ ແລະ ພູເຂົາ ທີ່ຄົນໄປຖືເອົາວ່າເປັນມົງຄົນ ວ່າທີ່ມາປົກປ້ອງຕົວເອງໄດ້ນັ້ນນະ ກໍບໍ່ມີ. ຕົນແລເປັນທີ່ເພິ່ງຂອງຕົນ, ສັດທັງຫຼາຍ ທຸກສັດ ທຸກຊີວິດ ທຸກບຸກຄົນນັ້ນ ເກີດກະທຳຕາມທີ່ຕົວເອງກະທຳມາ. ກຳຈຶ່ງເປັນເຄື່ອງຈຳແນກ ແຈກໄປໃນທີ່ຕ່າງໆ ທີ່ເຈົ້າຂອງເຮັດໄວ້. ສັດໂລກເປັນໄປຕາມກຳ, ມີກຳເປັນເຜົ່າພັນ ຄືການກະທຳຮ່ວມກັນ, ມີຈິດເຈດຕະນາຮ່ວມກັນ. ຈັ່ງໄດ້ມາເກີດເປັນຜົວເປັນເມຍ ເປັນພໍ່ເປັນແມ່ ລຸງປ້າອາເອົາຊຶ່ງກັນແລະກັນ ສົມຮູ້ຮ່ວມຄິດກັນ. ຄຳວ່າຕົວກຳທີ່ແທ້ກໍຄືຈິດເຈດຕະນານັ້ນເອງ ທີ່ພວກເຮົາໃຫ້ຄວາມເຫັນກັນຈັ່ງຊັ້ນຈັ່ງຊີ້ ເຮັດຈັ່ງຊັ້ນຈັ່ງຊີ້ ແມ່ນບໍ່ລະ? ນັ້ນແຫຼະ ການກະທຳທາງໃຈນີ້ກໍສຳຄັນ. ເພິ່ນວ່າໃຈເປັນໃຫຍ່ ໃຈເປັນປະທານ. ທຸກຄົນຟັງທຳໃຫ້ມາກ ຟັງທຳບ່ອຍໆເອົາ ເຮົາຊິປ່ຽນຄວາມເຫັນໄດ້ ແລ້ວເຮົາຊິຄ່ອຍໆຖອນຕົວເອງອອກມາເອງດອກ. ເພາະການຟັງເປັນເຫດແຫ່ງການຄິດ, ການຄິດເປັນເຫດແຫ່ງການເຫັນ, ການເຫັນເປັນເຫດແຫ່ງການກະທຳຕາມ. ຈັ່ງຊັ້ນ ຫຼາຍໆຢ່າງທີ່ພວກເຮົາ ພຸ້ນລະ ຖ້າວ່າມົງຄົນ 38 ກໍໄລ່ຈົນຮອດມົງຄົນ 37 ນິບພານະສັດຈິກິລິຍາ ເອຕະມັງຄະລະມຸດຕະມັງ ຈິດຕັ້ງໝັ້ນຢູ່ສະເພາະພະນິບພານຢ່າງດຽວ ຄືບໍ່ຢາກກັບມາເກີດອີກ ຄືບໍ່ຢາກເກີດອີກ ແລ້ວກໍພຽນພະຍາຍາມຮັກສາຈິດ. ບາດນີ້ ພຸດທັດສະໂລກະທຳເມຫິ ຈິດຕັງຍັດສະນະກຳປະຕິ ເນຍ ອະໂສກັງ ວິລິຍັງ ເຂມັງ ເຫັນໄໝ? ຈິດທີ່ຖືກໂລກະທຳກະທົບແລ້ວຈະໄມ່ຫວັ່ນໄຫວ. ຖ້າບໍ່ຫວັ່ນໄຫວມັນກໍນິບພານທັນຕົວ ໃຊ່ວ່າລະ? ມັນກໍດັບຕົວນັ້ນນະ. ນັ້ນແຫຼະ ຕັ້ງໃຈອະທິຖານບາລະມີໄວ້ ແນວວ່າ ນິບພານຂໍຊາດນີ້ເປັນຊາດສຸດທ້າຍ ເຮັດອີ່ຫຍັງກໍຊ່າງ ຢ່າໄປຂໍ ຢ່າໄປຫວັງອີ່ຫຍັງ ນີ້ມັນຕັ້ງໄວ້ໃນໃຈເທື່ອດຽວໂລດ. ເຮັດຫຍັງກໍຊ່າງ ທານຫຍັງກໍຊ່າງ ດັບເລີຍໂລດ ດັບຄວາມປາດຖະໜາ ບໍ່ກັງວົນ ບໍ່ເລົາຮ້ອນ. ເຮົາຝຶກຂອງເຮົາເລື້ອຍໆໆ ແມ່ນຫຍັງມາກະທົບກະທັງ ບາດນີ້ເຮົາກໍບໍ່ຫວັ່ນໄຫວ. ຫວັ່ນໄຫວຄືຄວາມຄິດໄປ ຢາກໃຫ້ເກີດໄດ້ດັ່ງໃຈ ຢາກໃຫ້ເຮັດຈັ່ງນັ້ນ ໃຫ້ເປັນຈັ່ງຊີ້ ເອີ້ນວ່າ ພຸດທັດສະໂລກະທຳເມຫິ ນີ້. ຈິດທີ່ຖືກໂລກະທຳກະທົບແລ້ວນະ ຈິດກັບຜູ້ຮູ້ອັນດຽວກັນ ທີ່ມັນຮັບຮູ້ເຂົ້າມານີ້ແຫຼະ ຈັກບໍ່ລະ? ແຕ່ວ່າເຮົາບໍ່ຫວັ່ນໄຫວໄປກັບມັນ ຄືເຮົາບໍ່ຄິດພິຈາລະນາຕາມໃນຄວາມຢາກໄດ້ ແລະ ຢາກເປັນ ອາລົມເກີດບໍ່ໄດ້ ມັນກໍດັບຫັ້ນຕົວະ. ນັ້ນແຫຼະ ໂລກະທຳເພິ່ນກໍວ່າໂດຍຄ່າວໆ ຄືໂລກະທຳແປດ. ສຸກກໍໃຫ້ຮູ້ ສຸກກໍຄືປົກກະຕິ ບໍ່ມີຫຍັງດອກ ຄວາມຈິງມັນນັ້ນນະ. ຄືຈັ່ງເຮົາ ອັນ ຮ່າງກາຍຕອນນີ້ບໍ່ເຈັບບໍ່ປວດບໍ່ປ່ວຍ ເນຍ ເລີຍເອີ້ນວ່າສຸກ ເປັນປົກກະຕິນັ້ນແຫຼະ. ທຸກກໍຄືເຈັບປວດຄວາມປ່ວຍນັ້ນແຫຼະ ແຕ່ວ່າກໍບໍ່ຫວັ່ນໄຫວໄປນຳມັນ ກໍມີແຕ່ຮູ້ກັບເຮັດກັບມັນ ແຄ່ວ່າບັນເທົາມັນ. ປວດແຂ້ວເນາະ ໄປຖອນຖິ້ມ ມັນກໍເຊົາຫັ້ນຕົວະ. ແນ່ ຊິໄປ ໂອ້ຍ ອັນນັ້ນນີ້ເຮັດຫຍັງ ແມ່ນບໍ່ລະ? ປວດຫົວກໍຫາຢາພາລາມາກິນ ຖ້າກິນບໍ່ເຊົາກໍຫາຢາມັນແຂງກວ່ານັ້ນ ຈັ່ງຊັ້ນຕົວະ. ແນ່ ບໍ່ແມ່ນວ່າຄຸຍລຳພຶງລຳພັນລຳລີລຳໄລ ໂທດນັ້ນໂທດນີ້ເດ້ ນີ້ຄືບໍ່ຫວັ່ນໄຫວ ຈັ່ງຊັ້ນ. ໄດ້ມາກໍໃຊ້ໄປ ເສຍໄປກໍຄືເສຍໄປ ບໍ່ມີໄດ້ບໍ່ມີເສຍ ມັນກໍເຂົ້າໃຈມັນເອງຕົວະ. ກໍເຂົ້າໃຈວ່າເພາະສິ່ງນີ້ມີ ສິ່ງນີ້ຈຶ່ງມີໄປຕົວະ ບາດນີ້. ມັນກໍເປັນຂອງມັນຈັ່ງຊັ້ນເນາະ ແລ້ວກໍແລ້ວໄປຕົວະ. ໄດ້ລາບເສື່ອມລາບ ໄດ້ຍົດເສື່ອມຍົດ ສັນລະເສີນກັບນິນທາ. ຖ້າເຮົາບໍ່ມີອີ່ຫຍັງຈັກຢ່າງໜຶ່ງ ບໍ່ມີຄວາມເຂົ້າໄປຍຶດເອົາຈັກຢ່າງໜຶ່ງ ສັນລະເສີນກໍເກີດບໍ່ໄດ້ ນິນທາກໍເກີດບໍ່ໄດ້ກັບເຮົາ ເກີດໄດ້ແຕ່ກັບເຂົາ. ໃຜຊິໃຫ້ຄ່າເຮົາແນວໃດກໍເຮົາບໍ່ໄດ້ຮັບເຂົ້າມາ ບໍ່ຫວັ່ນໄຫວ ເຂົ້າໃຈບໍ່ລະ? ໃຜວ່າດີກໍເປັນເລື່ອງຂອງຜູ້ນັ້ນ ໃຜວ່າເລວກໍເປັນເລື່ອງຂອງຜູ້ນັ້ນ ເຂົ້າໃຈບໍ່ລະ? ເປັນອາລົມຂອງຜູ້ນັ້ນ ເຮົາຊິໄປຮັບມາເຮັດຫຍັງ? ແນ່ ຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ມັນກໍດັບຫັ້ນຕົວະ. ມັນຊິຊື່ວ່າໃດກໍຊ່າງຕົວະ. ເຫັນບໍ່? ນິບພານະສັດຈິກິລິຍາ ຕໍ່ນີ້ເປັນມົງຄົນທີ 37 ພຸດທັດສະໂລກະທຳເມຫິ ເປັນມົງຄົນທີ 38 ກັນດຽວກັນນັ້ນແຫຼະ. ນິບພານ ຈັກບໍ່ລະ? ບໍ່ຫວັ່ນໄຫວ ດັບ ດັບຄວາມຄິດ ບໍ່ຢາກໄດ້ ບໍ່ຢາກດີ ບໍ່ຢາກມີ ຢາກເປັນນະ. ພວກເຮົາຝຶກຫາເຄື່ອງຢູ່ບັດນີ້ ເພື່ອຫຍັງ? ກໍເພື່ອຊິບໍ່ໃຫ້ມັນຫວັ່ນໄຫວນັ້ນແຫຼະ. ເປັນຫຍັງຄືຈັ່ງພາ ຫຼັກສູດຂອງເຮົານີ້ ເປັນຫຍັງຄືວ່າຊົງຊານ ຈະເລີນຊານ ຈະເລີນສະຕິປັດຖານສີ່? ເປັນຫຍັງຄືຈັ່ງວ່າໃຫ້ເປັນຜູ້ມີສະຕິຮູ້ສຶກຕົວຢູ່ໃນກາຍ ຢູ່ໃນເວທະນາ ຢູ່ໃນຈິດຂອງເຈົ້າຂອງເອງ ແລ້ວກໍຮູ້ສະພາວະຄວາມຈິງອັນເກີດກັບຕົນຈິງໆ ຈຶ່ງວ່າກາຍ ເວທະນາ ຈິດ ທຳ. ເຮັດຢູ່ໃນນີ້ກໍຮຽກວ່າອົງແຫ່ງການຕັດສະຮູ້ເບິດນັ້ນແຫຼະ. ຕັດສະຮູ້ກໍຄືເຫັນຕາມຄວາມເປັນຈິງ ແລ້ວກໍບໍ່ເຂົ້າໄປຍຶດໝັ້ນຖືໝັ້ນເທົ່ານັ້ນຕົວະ. ເຮົາກໍເລີຍເລືອກບັດນີ້ ເລືອກອານາປານະສະຕິມາເປັນເຄື່ອງຢູ່ໃນຕົວເອງ ໂດຍການເພັ່ງຢູ່ໃນລົມຫາຍໃຈ ເອີ້ນວ່າຊົງຊານ. ແຕ່ຈິດຕັ້ງໝັ້ນ ກໍເລີຍເອີ້ນວ່າສະມາທິ. ຊານກັບສະມາທິມັນແຍກກັນບໍ່ອອກດອກ ມັນເປັນຊື່ມັນຊື່ໆ ເປັນຊື່ມັນຊື່ໆ ຢ່າໄປສົນໃຈອັນນັ້ນປານໃດດອກ. ພໍຮູ້ຄ່າວໆ ເອົາລະ. ບັດນີ້ເຮົາຝຶກການຮູ້ລົມຫາຍໃຈເຂົ້າອອກ ອາການປີຕິເກີດ ທີ່ເຮົາເອົາໄວ້ຕົງກາງລະຫວ່າງຄິ້ວນີ້ ເອົາຄວາມຮູ້ສຶກນີ້ໄວ້ຕົງນີ້ ແລ້ວກໍຝຶກ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ. ເພື່ອຫຍັງ? ເພື່ອວ່າບໍ່ໃຫ້ຄວາມຄິດມັນໄປ ຄວາມຄິດໄປຫາຜູ້ນັ້ນໄປຫາຜູ້ນີ້ສາກ່ອນ. ພວກອາລັມມະນູປະນິດຊານ ໝາຍເຖິງວ່າທຳຈິດໃຫ້ເປັນໜຶ່ງ ເປັນຜູ້ມີຈິດໜຶ່ງທີ່ເພັ່ງຢູ່. ນີ້ເພັ່ງຢູ່ນີ້ລະ. ເອົາລົມຫາຍໃຈເປັນບັນໄດເຂົ້າໄປສູ່ການທຳໃຫ້ເປັນຜູ້ມີຈິດໜຶ່ງ ເປັນອາລົມໜຶ່ງໄປ. ວ່າຈະເວົ້າປານໃດບາລີ ເນຍ ເພັ່ງຢູ່ຕົງນີ້ ເພື່ອຫຍັງ? ເພື່ອຊິສັງເກດຄວາມຄິດເຈົ້າຂອງບໍ່ໃຫ້ມັນໄປ. ລັກຂະນູປະນິດຊານໄປແລ້ວ ລັກສະນະເປັນຂອງເຄື່ອນໄປແລ້ວ ມາຢູ່ກັບທີ່ແລ້ວກໍດຶງຂຶ້ນມາ ໃຫ້ເປັນເອກະຄະຕາຈິດ ເອກະຄະຕາລົມນັ້ນແຫຼະ ເອີ້ນອາລັມມະນູປະນິດຊານ. ມີຜູ້ໃດຟັງເຂົ້າໃຈບໍ່ບຸແລ້ວ ແຕ່ວ່າຈັ່ງຊີ້ເນາະ. ຍິ່ງພໍ່ໃຫຍ່ສິນຫັ້ນແລ້ວລະ ເຖິງບໍ່ມີສະໝອງ ເຖິງຫູກະໜວກ ຫາງເທື່ອໄດ້ຮ້ອງໃສ່ເອົາ. ນັ້ນແຫຼະ ເຮົາເວົ້າພາສາເຮົາເດີ ລົມນີ້ກັບອຸນາໂລມນີ້ເທົ່ານັ້ນ ຢູ່ກັບອັນ ບາດນີ້ເຮົາຝຶກໂດຍການສະມາທິຂອງເຮົາ ຄືຈິດຕັ້ງໝັ້ນທັງໆທີ່ເຄື່ອນໄຫວ ເອີ້ນວ່າສະມາທິເຄື່ອນໄຫວ ຮູ້ສຶກຕົວທົ່ວພ້ອມທຸກຂະນະ. ຮູ້ສຶກຕົວທົ່ວພ້ອມ ຢ່າລືມຄຳວ່າຮູ້ສຶກຕົວທົ່ວພ້ອມເດ້. ເຫັນຫຍັງກໍໃຫ້ຈຸກຮູ້ສຶກໂຕເອງ ເອົາລົມຫາຍໃຈເປັນໂຕຮູ້ສຶກໂຕກໍໄດ້ ເອົາອຸນາໂລມເປັນໂຕຮູ້ສຶກໂຕກໍໄດ້ ມັນບໍ່ຄິດອອກ. ຖ້າມີຄວາມຮູ້ສຶກໃນຕົວເອງຢູ່ນັ້ນນະ ພົບເກີດບໍ່ໄດ້. ແລ້ວເອົາລົມມັ້ງ ອຸນາໂລມມັ້ງ ອີ່ມເອີບ ປື້ມປີຕິມັ້ງ ນັ້ນແຫຼະ ໃຫ້ຢູ່ຈັ່ງຊີ້. ທີນີ້ ທຸກຄົນຖ້າຝຶກຢູ່ຈັ່ງຊີ້ແລ້ວ ເວລາເຮົາຍ່າງໄປ ເຮົາຢູ່ໃນວັດເຮົານີ້ ຍ່າງໄປຕາມຖະໜົນຫົນທາງ ເຮົາເຫັນນັ້ນເຫັນນີ້ ມັນບໍ່ຄິດອອກເດ້ ເພາະວ່າມັນຢູ່ໃນຄວາມຮູ້ສຶກໂຕ ມັນຢູ່ໃນອຸນາໂລມນີ້ກໍແມ່ນ ມັນຢູ່ຕົງນີ້ ເປັນໄປໄດ້ບໍ່ລະ? ຫຼືວ່າຍ່າງຄິດໄປອັນນັ້ນອັນນີ້ຢູ່ຫັ້ນບໍ? ເຮົາບໍ່ໄດ້ຍ່າງຄິດເດ້. ຖ້າມີເລື່ອງເວົ້າກໍເວົ້າກໍຄິດ ແຕ່ວ່າອາລົມບໍ່ເກີດ ເຂົ້າໃຈບໍ່ລະ? ເຫັນເຂົາເຮັດນັ້ນເຮັດນີ້ກໍເຫັນ ເຂົາເຮັດປັນຍາອ່ອນກໍເຫັນ ຕາຈຸ້ຍປັນຍາອ່ອນຂີ້ມູກເກດນີ້ກໍເຫັນ ກໍຮູ້ຈັກ ເຫັນຢູ່ ເບິ່ງແລ້ວກໍຄືມັນສຳເລັດຜົນໃນຮູບແບບມັນໂລດແໝ ຈັ່ງຊັ້ນໂລດແໝ ມັນເປັນແບບ ແບບນັ້ນໂລດແໝ. ມັນບໍ່ປຸງແຕ່ງຕໍ່ໃນຄວາມຢາກໃຫ້ເຂົາເປັນຈັ່ງຊັ້ນ ຢາກໃຫ້ເຂົາເປັນຈັ່ງຊີ້ແໝ ແຕ່ວ່າລະ ຈັ່ງຊັ້ນແລ້ວກໍເຫັນ ກໍຮູ້ໂລດ ສຳເລັດຮູບແບບໂລດ ບໍ່ຕໍ່ເດ້. ເຫັນແນວນັ້ນກໍຮູ້ຈັກໂລດ ວ່າເຖິງບໍ່ມີສະໝອງ ຈັ່ງຊັ້ນແລ້ວ ກໍຂອງມັນສະຫຼຸບໄວ້ ແລ້ວມັນເລີຍບໍ່ຄິດຕໍ່ ຢາກມັນແລ້ວໄປເລີຍ ຢາກວ່າຈັ່ງຊັ້ນແລ້ວ ຜົວຢ່າຫຼົງ ແນວນັ້ນແຫຼະ. ນັ້ນແຫຼະ ຍ່າງໄປເຫັນຫຍັງມັນກໍບໍ່ຄິດເດ້. ພວກເຈົ້າເປັນບໍ່? ຍ່າງໄປຖະໜົນຫົນທາງ ເບິ່ງຕົ້ນໄມ້ຕົ້ນນັ້ນຕົ້ນນີ້ ມັນບໍ່ຄິດເດ້ ຖ້າມັນບໍ່ມີເຫດ. ເຂົ້າໃຈບໍ່ລະ? ມັນບໍ່ໄດ້ສ້າງເຫດອີ່ຫຍັງຂຶ້ນມາເດ້ ເບິ່ງກໍເບິ່ງໄປ. ຖ້າວ່າ ຄືຈັ່ງເຂົາໄປຫົດນ້ຳຕົ້ນໄມ້ ສາຍຢາງບໍ່ພໍນີ້ ອັນນີ້ຄິດຊິຫາມາໃສ່ ເຂົ້າໃຈບໍ່ລະ? ໜ້າຊິຕໍ່ຈັ່ງຊີ້ເວີຍ ເຂົາຈັ່ງບໍ່ເມື່ອຍ. ເຂົາຊິມາຕໍ່ໃຫ້ຍາມໃດກໍຊ່າງບາດນີ້ ແຕ່ບອກແລ້ວ ບໍ່ໄດ້ໄປແບບມີອາລົມວ່າ ອຸ້ຍ ສູນຂຶ້ນວ່າເຂົານັ້ນເຮັດຈັ່ງຊັ້ນຈັ່ງຊີ້ ບໍ່ມີເດ້. ເຮັດຈັ່ງຊັ້ນແຫຼະ. ເອົ້າ ກໍບອກມັນແລ້ວ 3 ມື້ແລ້ວມັນບໍ່ເຮັດ ກູກໍເຮັດເອົາເອງຕົວະ ຊິຍາກຫຍັງ ກໍແບກລາກໄປຈັ່ງຊັ້ນຕົວະ ຈັ່ງຊັ້ນແຫຼະ. ແບກກໍແບກໄປ ໜັກກໍຮູ້ ຮູ້ສຶກໂຕຢູ່ຄືເກົ່າ ຢາກບໍ່ລະ? ໜັກກໍຮູ້ ເມື່ອຍກໍຮູ້ ຫັງບໍ່ຈົ່ມ ມັນບໍ່ຄິດຕໍ່ດອກ ມັນກໍເປັນໄປຂອງມັນ ເອີ້ນວ່າຮູ້ສຶກຕົວທົ່ວພ້ອມຢູ່ໃນຕົວເອງ. ເຮັດຫຍັງກໍຊ່າງໃຫ້ຮູ້ສຶກໂຕໃນຕົວເອງນີ້ ບໍ່ເອົາຄວາມຄິດໄປຫາ ເຂົ້າໃຈບໍ່? ບໍ່ເອົາຄວາມຄິດໄປວ່າ ບອກແລ້ວມັນບໍ່ເຮັດ ສູນໃສ່ເຂົາ ເຂົ້າໃຈບໍ່ນີ້? ກໍເຮັດເອົາເອງ ກໍໄປລາກໄປ ຢາຍໄປເທົ່ານັ້ນຕົວະ. ນັ້ນແຫຼະ ເຄີຍເປັນບໍ່ພວກເຈົ້າຫັ້ນນາ? ຍ່າງໄປພຸ້ນຍ່າງໄປພີ້ ຫຼືເຫັນງ່າໄມ້ນັ້ນກໍຄິດ ເຫັນຕົ້ນໄມ້ບ້ຽວໆກໍຄິດບໍ? ສົມຊາຍ ມຶງເປັນຈັ່ງຊັ້ນບໍ? ເອີຍ ຈັ່ງຊີ້ແຫຼະ ບັກບໍ່ມີສະໝອງກໍຕ້ອງສູນອີກແລ້ວ. ສະແດງວ່າມັນບໍ່ຢູ່ກັບຕົວເອງຕົວນັ້ນນະ ມັນບໍ່ຝຶກລົມໃຫ້ມັນໝັ້ນຄົງ ກັບອຸນາລົມມັນໝັ້ນຄົງຕົວນັ້ນນະ. ເອົາຕົວນີ້ສາກ່ອນ ໃຫ້ມັນເປັນຜູ້ມີຈິດໜຶ່ງທີ່ເພັ່ງຢູ່ ຮຽກວ່າອາລັມມະນູປະນິຊານ ຕັ້ງໝັ້ນຢູ່ໃນອາລົມດຽວເປັນໜຶ່ງສາກ່ອນຕົວະ. ຖ້າມັນຊິຄິດໄປກໍດຶງມາ ກໍຍັງບອກ ຖ້າມັນຊິຄິດໄປກໍດຶງມາສາກ່ອນ ມັນຢູ່ສາກ່ອນ. ມັນຊິຄ່ອຍນັ້ນດອກ ນັ້ນແຫຼະ ອາລັມມະນູປະນິຊານ ບາດນີ້ຈະໄຫຼໄປຕາມອາລົມ ຈັກບໍ່ ດຶງມາໃຫ້ມັນເປັນຕົວນີ້ ດຶງມາໃຫ້ມັນເປັນອາລົມດຽວ ເຂົ້າໃຈບໍ່ນີ້? ນັ້ນແຫຼະ ເຮັດໄປເຮັດມາ ມັນກໍຄ່ອຍຊິນເຂົ້າ ຊິນເຂົ້າ ມັນກໍບໍ່ຄ່ອຍຄິດຕົວະ. ເອົາຕົວນີ້ເປັນເຄື່ອງຢູ່ແຫ່ງຄວາມຄິດ ແຫ່ງຄວາມຮູ້ ຮູ້ຫຍັງ? ຮູ້ສຶກໂຕນີ້ແຫຼະ ຮູ້ສຶກໂຕນິ້ມໆ ໜ່ວງໆ ຢູ່ນີ້ ຍ່າງໄປ ຈັ່ງຊັ້ນ ກໍຂອງເຮົາມັນຍ່າງໄປຊື່ໆເດ້ ມັນບໍ່ອີ່ຫຍັງເລີຍ ບໍ່ມີແນວຢູ່ ຮູ້ຈັກບໍ່? ວ່າງ ບໍ່ຄິດຫຍັງ ມັນວ່າງ ຮູ້ຈັກບໍ່ລະ? ເຫັນກໍເຫັນໄປຊື່ໆນີ້ເດ້ ຫຼຽວພຸ້ນຫຼຽວພີ້ກໍໄປຊື່ໆນີ້ເດ້. ໄປບິນທະບາດກໍຄືກັນ ກໍຍ່າງໄປກັບນັ້ນແຫຼະ ຢູ່ໃນຕົວເອງນີ້ແຫຼະ ແຕ່ວ່າຢູ່ໃນຕົວເອງກໍບໍ່ແມ່ນອີກ ກໍຍ່າງໄປຊື່ໆນີ້ແຫຼະ. ພວກນີ້ຕ້ອງຫາເຄື່ອງຢູ່ສາກ່ອນ ຮູ້ຈັກບໍ່ລະ? ສຽງລົດກໍຮູ້ຍິນ ກໍຮູ້ຢູ່ແລ້ວວ່າລົດ ກິ່ນຄວັນ ກິ່ນປີ້ງປູປີ້ງປາກໍຮູ້ຈັກຢູ່ເດ້ລະ. ເຂົາດ່າກັນເວກວາກເວກວາກ ເຂົາຮ້ອງເພງກໍຮູ້ຈັກຢູ່ເດ້ລະ. ແຕ່ວ່າເຮົາມັນບໍ່ນຳເຂົ້າມາຄິດເດ້ ຮູ້ຈັກບໍ່ລະ? ມັນເປັນຈັ່ງຊັ້ນຂອງມັນແຫຼະ. ກໍຮູ້ຈັກ ເຂົາໂຄສະນາຂາຍຂອງນັ້ນນີ້ ມັນກໍບໍ່ນຳອີ່ຫຍັງເຂົ້າມາເດ້. ຕ້ອງຝຶກຕົວເອງສາກ່ອນເດ້ ແຕ່ລະຄົນນັ້ນເດີ. ອີ່ຫຍັງກໍຊ່າງ ມັນເລີຍເປັນອັນວ່າເຫັນຊື່ໆ ໄດ້ຍິນຊື່ໆ ບໍ່ມີການຄິດ. ຖ້າບໍ່ອັນໃດຊິມາເຂົ້າມາຂ້ອງກ່ຽວ ກໍບໍ່ມີການເວົ້າການຄິດເດ້. ມັນກໍຢູ່ແຕ່ຂອງມັນ ເຂົ້າໃຈບໍ່ລະ? ຄືຈັ່ງເຮົາຢູ່ອັນກຸຕິ ຢູ່ຊື່ໆເດ້ ຢູ່ບໍ່ມີສະໝອງ ເຂົ້າໃຈບໍ່? ຢູ່ບໍ່ຄິດນັ້ນຄິດນີ້ນີ້ ບໍ່ມີແນວເຂົ້າມາເວົ້າມາຄຸຍ ກໍບໍ່ເວົ້າບໍ່ຄຸຍເດ້. ບາງທີກໍຄຸຍກັບຜີກັບຫຍັງໄປຈັ່ງຊັ້ນແຫຼະ. ຄຸຍຢູ່ ແຕ່ວ່າຄົນບໍ່ເຫັນນຳນັ້ນແຫຼະ. ຄຸຍບໍ່ຮູ້ເລື່ອງກໍໄລ່ໜີເທົ່ານັ້ນ. ຈັ່ງຊັ້ນ ອັນໃດຄົນບໍ່ເຫັນນຳ ຢູ່ກໍຢູ່ຊື່ໆນີ້ແຫຼະ. ຖ້າຊິເວົ້າວ່າກໍນັ່ງຊຶງລຶງຢູ່ຫັ້ນແຫຼະ. ນັ່ງຢູ່ຊື່ໆນີ້ກໍເປັນເດ້. ນັ່ງເສີຍໆ ນັ່ງແບບຄຶດນະ ນັ່ງວ່າງໆນະ. ແລ້ວຜູ້ບໍ່ເຄີຍວ່າງຈັກເທື່ອ ຊິຈັກຖີບຈັກແດນຫຍັງ ແມ່ນບໍ່ຊັ້ນ? ຈັ່ງຊັ້ນແຫຼະ ເຮົາຈຶ່ງບອກວ່າຝຶກ ຍ່າງໄປພຸ້ນຍ່າງໄປພີ້ກໍເຮັດໄປ ບໍ່ແມ່ນຄິດໄປເບິດທຸກເຫັນເດ້ ບໍ່ແມ່ນຄິດໄປເບິດທຸກໄດ້ຍິນເດ້ ເຂົ້າໃຈບໍ່ນີ້? ບໍ່ຊັ້ນຊິວ່າໃຫ້ຫາເຄື່ອງຢູ່ ໃຫ້ຄວາມຕົວຂອງເອງບໍ? ວິຫາລະທຳ ວິຫາລະທຳນັ້ນນະ ຢູ່ໃນລົມມັ້ງ ຢູ່ໃນປີຕິນີ້ມັ້ງ ອຸນາໂລມນີ້ມັ້ງ. ຖ້າຝຶກໄປແລ້ວ ຖ້າຄົນໄດ້ທີໜຶ່ງ ຊານທີໜຶ່ງ ຊົງຊານທີໜຶ່ງ ເປັນແລ້ວ ດີແລ້ວ ລົມມັນກໍຫາຍໄປ ກໍຢູ່ກັບປີຕິເລີຍ. ຕໍ່ມາກໍຍ່າງໄປກໍອາການປີຕິນີ້ເກີດວືບໆຢູ່ຄືເກົ່າ. ຄືພວກພະໝູ່ນີ້ໄປບິນທະບາດຈັ່ງຊີ້ ບາງຄົນກໍເຂົາທັນຊຳນານ ເຂົາກໍຢູ່ກັບລົມກັບປີຕິພ້ອມກັນ. ບາງອົງກໍບອກວ່າຢູ່ສະເພາະປີຕິເລີຍເນຍ ຈັ່ງຊັ້ນເດ້ ເຂົາເຈົ້າເຮັດນັ້ນນະ ຈັກກໍເອີ້ນວ່າຊົງຊານ. ຈັ່ງບໍ່ໄດ້ฉัນບິນທະບາດຂອງຊາວບ້ານ ດ້ວຍຄວາມເປັນໜີ້. ເອົາໂລດວະ ຜູ້ໃດຢາກເປັນໜີ້ກໍແລ້ວແຕ່ເນາະ. ບໍ່ເປັນໜີ້ໃຜຈັກຄົນໄດ້ຢູ່ນີ້ ມີແຕ່ພວກນີ້ເປັນໜີ້ ຢູ່ຕາມໃຊ້ໜີ້ເດີພວກເຈົ້າ. ຈັ່ງຊັ້ນແຫຼະ ນັ້ນແຫຼະ ຖືວ່າວິທີຝຶກເຮົາກໍແບບມືນຕາຊັ້ນ ງ່າຍໆ ເຮັດໄດ້ທຸກສະຖານະການ ເຮັດໄດ້ທຸກງານ ທຳງານຢູ່ກໍເຮັດໄດ້. ຖ້າຜູ້ໃດຝຶກໄປແລ້ວ ເຂົ້າໃຈແລ້ວນະ ບາງຄົນຊິງົງວ່າ ພໍແຕ່ຂຶ້ນຂັບລົດ ນັ່ງປັບ ຄວາມຄິດມັນບໍ່ໄປໃສ ຮູ້ຈັກບໍ່ລະ? ສຽບກຸນແຈລົດ ມັນກໍຮູ້ໂຕວ່າສຽບກຸນແຈລົດ. ອັນນີ້ຂຶ້ນປັບທັນທີເລີຍ ມອງໄປທາງໜ້າ ເອະ ບໍ່ຈັບລົມ ມັນຄືເປັນໄດ້ໜໍນີ້ນະ. ກໍເລີຍວ່າຢ່າສົງໄສ ຖ້າໄດ້ຄວາມຮູ້ສຶກກໍຢູ່ກັບຄວາມຮູ້ສຶກເລີຍ ຄວາມຮູ້ສຶກອັນນີ້ແຫຼະ ເຮັດໄປໂລດ. ຈັ່ງຊັ້ນ ຢູ່ກັບມັນ ແລ້ວກໍຄອຍສັງເກດ ຖ້າເຮົາຄິດໄປຫາຜູ້ນັ້ນຜູ້ນີ້ ໂຕນີ້ຫາຍປັບ ເນຍ ແລ້ວກໍດຶງຂຶ້ນມາໂຕນີ້. ເອົາຫຍັງດຶງ? ເອົາລົມເດ້ ບໍ່ແມ່ນເອົາຄວາມຄິດດຶງເດ້. ເອົາຄວາມຄິດດຶງມານີ້ ເອົາ ເກີດຖ້າແມ່ ເກີດຖ້າແມ່ນີ້ເນາະ ມັນບໍ່ເກີດເດ້. ກັບມາລົມ ແລ້ວກໍເກີດ ແລ້ວກໍຖິ້ມລົມໄປໂລດ. ບໍ່ຖິ້ມ ຖິ້ມຫຼືບໍ່ຖິ້ມ ມັນກໍຖິ້ມເອົາເອງຂອງມັນດອກ ກໍຢູ່ແຕ່ມັນ. ເວລາໃຫ້ຝຶກຕົວນີ້ ທຳບ່ອຍທຳມາກກໍເກີດຄວາມເຄີຍຊິນນັ້ນຕົວະ. ເມື່ອມັນຊິນແລ້ວ ມັນກໍບໍ່ມີບັນຫາດອກ ກໍຊິນແລ້ວ. ສ່ຳນັ້ນກໍພົບກໍບໍ່ເກີດແລ້ວ ຈັກວ່າການຊົງຊານນີ້ພົບເກີດບໍ່ໄດ້ ເພາະວ່າອາລົມມັນເປັນໜຶ່ງ ອາລົມທີ່ເປັນໜຶ່ງເປັນອຸເບກຂາເດີ ອຸເບກຂາຕາລົມທັງນັ້ນເດີ. ຖ້າເຮົາໄປຄິດເຖິງຜູ້ອື່ນ ແລ້ວເກີດອາລົມພໍໃຈມັ້ງ ບໍ່ພໍໃຈມັ້ງ ອັນນັ້ນແຫຼະພົບເກີດ. ຖ້າອອກຈາກໄປຫາຜູ້ອື່ນ ບຸກຄົນ ສັດ ສິ່ງຂອງ ພົບເກີດ. ຖ້າຢູ່ກັບເຈົ້າຂອງ ພົບເກີດບໍ່ໄດ້. ວ່າຊັ້ນ ຊິວ່າສະຕິປັດຖານສີ່ຢ່າງນີ້ ຢູ່ນຳອັນໃດອັນໜຶ່ງນີ້ ພົບເກີດບໍ່ໄດ້. ແລ້ວກໍເຮົາກໍເຮັດໄດ້ຕະຫຼອດເວລາພ້ອມ ບໍ່ໄດ້ກ່ຽວກັບທ່າເດີ. ສະມາທິແປວ່າຈິດຕັ້ງໝັ້ນ ຕັ້ງໝັ້ນກໍຕັ້ງໝັ້ນໃນຕົວເອງນີ້ແຫຼະສາກ່ອນ ມັນຊິໄປຕັ້ງໝັ້ນໃສ? ສຸດທ້າຍແລ້ວມັນກໍວ່າງໄປເລີຍຂອງມັນເອງດອກ. ບໍ່ມີຮອດໂຕ ບໍ່ມີຮອດຕົນ ບໍ່ມີຮອດຄົນ ບໍ່ມີຮອດສັດດອກ. ນອກນັ້ນມີແຕ່ເອົາແນວມາເວົ້າກັນເພື່ອໃຫ້ເກີດຄວາມເຂົ້າໃຈຊື່ໆ ຝຶກນະ. ແລ້ວອານິສົງຕ່າງໆ ຄືຜົນພອຍໄດ້ມັນຍັງມີມາດອກ. ຜົນພອຍໄດ້ທາງນິມິດນີ້ ສ່ວນມາກມັນຈະໄປທາງອັນຫຼົງ ຈັກວ່າລະ. ຜົນພອຍໄດ້ທາງນິມິດນີ້ນະ ເຮົາບໍ່ເຂົ້າໃຈຄຳວ່າປັດຈຸບັນ. ເວລາເຮົາເຫັນນິມິດໃນນີ້ລະ ເວລານັ້ນກໍເອົາມາເວົ້າກັນ ເວົ້າແລ້ວປຸງແຕ່ງຫຼາຍກວ່າເກົ່າອີກກໍມີ. ຄືເຫັນກໍຕອນນັ້ນກໍແລ້ວໄປເລີຍ ຄືເຫັນໂດຍບໍ່ຕ້ອງຄິດກໍໄດ້ ໄດ້ຍິນໂດຍບໍ່ຕ້ອງຄິດກໍໄດ້ ເພາະວ່າເຮົາຝຶກຕົວນີ້ແລ້ວ ເຂົ້າໃຈບໍ່ລະ? ພວກຫຼັບຕານັ້ນນະ ພວກບໍ່ທັນໄດ້ໝັ້ນຄົງຫັ້ນນະ ມັນຈະເປັນໂລດດອກ. ຊິທົບທວນອັນຄວາມຮູ້ສຶກທີ່ມັນເກີດພາຍໃນກາຍ ຫຼາຍໆຄົນວ່າ ຢ່າງເຊັ່ນວ່າ ເວລາເຮົາທຳວັດສວດມົນຢູ່ນີ້ ອາການປີຕິ ຫຼື ຈຸດອຸນາລົມຄືຂຶ້ນໄດ້ ເພາະວ່າເຮົາເພັ່ງຢູ່ໃນອາລົມດຽວ ຈິດດຽວຄືເກົ່າ ນີ້ເຮົາຕົງຢູ່ໃນບົດສວດນີ້ ເຂົ້າໃຈບໍ່ລະ? ຕົວນີ້ກໍຂຶ້ນປັບນັ້ນ ມັນບໍ່ໄປຄິດເຖິງບຸກຄົນ ສັດ ສິ່ງຂອງທາງອື່ນ ເຂົ້າໃຈບໍ່? ມັນຢູ່ຕົງໜ້າ ນີ້ເປັນການງານສະເພາະຕົງໜ້າຢູ່ແລ້ວນີ້ນາ ນີ້ຢູ່ໃນໜ້າໜັງສືນີ້ນະ ມັນກໍຂຶ້ນປັບໂລດ. ແລ້ວກໍສວດໄປ ທ່ອງໄປ ທ່ອງໄປ ມັນກໍຍັງຂຶ້ນ ເພາະຫຍັງ? ຄວາມຄິດບໍ່ອອກ ມັນຢູ່ນີ້. ເອົາຕົວນີ້ນະ ບາດນີ້ຖ້າເທິງສວດໄປ ເທິງຕົວນີ້ຂຶ້ນຢູ່ ໄປແອບແວັບ ຄິດໄປຫາຜູ້ໃໝ່ປັບ ຫຼົງຮອດບົດສວດພຸ້ນ ຈັກວ່າລະ ຫຼົງອີ່ຫຼີນີ້ແຫຼ້ວ. ພ້ຽນທັນທີເລີຍ ທັງໆທີ່ວ່າຢູ່ຊຸມື້ນີ້ ຕົວນີ້ກໍຫາຍເພາະຕົວນີ້ ອັນນີ້ກໍຫາຍເພາະຕົວນີ້ຄືກັນ ປີຕິກໍຫາຍເພາະປີຕິ ອັນຄຳສວດກໍພ້ຽນໄປເພາະຫາຊີ້ໃໝ່ຢູ່ວ່າຊັ້ນ ຫາພໍແຮງເດ້ເນາະ. ເພາະມັນຕາຈອນວ່າເປັນດຸ ແຕ່ຖາມວ່າມື້ໃດຊິບວດ ບາດ ປານວ່າເອົາງົວເອົາຄວາຍເຂົ້າຫຼັກປະຫານເນາະ. ທັງມາຢູ່ ມາເອົາສະເພາະສ່ຳນີ້ແຫຼະ. ປານວ່າກູຂ້າງົວຜູ້ນີ້ກິນກໍໄດ້ ມັນຮ້ອງດີ້ນອອກເລີຍ ອູກອູກ ທຳມະດາບໍ່? ນັ້ນແຫຼະ ສະນັ້ນທຸກຄົນຝຶກຢູ່ກັບຕົນເອງ ໃຫ້ມັນຊິນ ໃຫ້ມັນຊຳນານ ທຳບໍ່ຍທຳມາກກໍຊິນເອງ ເມື່ອຊິນແລ້ວນັ້ນນະ ຖ້າຄວາມຄິດມັນໄປຊິກໍ່ເກີດ ແລ້ວມັນຊິດຶງຂຶ້ນມາເອງດອກ ເປັນເອງຊັ້ນ. ດຽວກໍຄຳວ່າສະຕິອັດຕະໂນມັດ ອັດຕະໂນມັດ ຢ່າເພິ່ງເວົ້າ ຈົນກວ່າຊິຮູ້ເກີດກັບຕົວເອງໃນປັດຈຸບັນນະຂະນະດອກ ມັນຈັ່ງຊິເປັນເດ້ອັນນັ້ນ. ເນັ້ນອັນນີ້ແຫຼະ ເຮົາບໍ່ເນັ້ນແນວອື່ນປານໃດດອກ ແນວອື່ນເປັນແຄ່ຂອງເສີມ ເວົ້າເພື່ອໃຫ້ປຽບທຽບເນີຍຍະ ໃຫ້ຂໍ້ຄິດຂໍ້ເຫັນຊື່ໆດອກ ໃຫ້ເກີດກຳລັງໃຈ ຫຼືວ່າໃຫ້ວິທີປ່ອຍວາງຊື່ໆ ລັກສະນະນັ້ນແຫຼະ. ກໍອະທິບາຍເລື່ອງອະທິຖານບາລະມີເຂົາຟັງນຳ ເຂົາເຂົ້າໃຈວ່າຂໍເດ້ ມັນບໍ່ແມ່ນເດ້ ອັນຂໍກັບອັນຕັ້ງໃຈເຮັດເອົານັ້ນຄົນລະເລື່ອງກັນເດີ ຈັ່ງຊັ້ນ. ອັນນີ້ຫຼາຍໆຄົນກັງວົນກ່ຽວກັບຄຳສາບແຊ່ງພໍ່ແມ່ເນາະ ພໍ່ແມ່ລາງເທື່ອມັນກໍມີມານຢາເດ້ ເພາະມັນເປັນເລື່ອງຂອງຕັນຫາ ແລະ ອຸປາທານຂອງໃຜຂອງມັນເດີ. ບໍ່ແມ່ນວ່າຄຳເວົ້າພໍ່ແມ່ທີ່ສັກສິດຕະຫຼອດເດ້ ຕອນອວຍພອນໃຫ້ເຮົາລວຍ ເຮົາຄືບໍ່ລວຍຈັກເທື່ອຊັ້ນເນາະ. ແຕ່ຫຼາຍຄົນທີ່ກັງວົນເລື່ອງນີ້ ເຮັດກັບພໍ່ກັບແມ່ຢ້ານແຕ່ບາບ ຢ້ານແຕ່ບາບ ກໍຖືກຕ້ອງແລ້ວຄຳວ່າຢ້ານບາບ ແຕ່ວ່າໃຫ້ຫາເບິ່ງຕາມຄວາມເປັນຈິງໂດຍເຫດໂດຍຜົນນຳແດ່ເດີ. ຄົນທີ່ມີທຳມະເທົ່ານັ້ນຈັ່ງຊິເຂົ້າໃຈວ່າສົມຄວນເຮັດກັບພໍ່ກັບແມ່ແບບໃດ ພໍ່ແມ່ເວົ້າແບບນັ້ນແບບນີ້ ຊິເປັນບາບຫຼືບໍ່ເປັນບາບ ຊິວາງເປັນຫຼືວ່າວາງເປັນ. ບາງທີພໍ່ແມ່ກໍມີເຈົ້າເລ່ມັນຢາເລ່ຫຼ່ຽມເດ້ ຮັ່ງເຖົ້າຮັ່ງໜາເດ້ ຮູ້ຈັກບໍ່? ຫັງເອົາແຕ່ໃຈເດ້ ອີ່ຫຼີນີ້ແຫຼະ ເຖົ້າຫົວຫງອກໃກ້ຊິຕາຍຊື່ໆ ມັນບໍ່ລະຕັນຫາ ມັນບໍ່ລະຄວາມຢາກນຳອັນນັ້ນເດ້ ຕັນຫາອຸປາທານ ຫຼືຄວາມຢາກ ບໍ່ໄດ້ເຖົ້ານຳຫົວຫງອກເດ້ ບັງຄັບຂົ່ມເຫງລັງແກລູກ ໃຫ້ລູກມາເອົາໃຈ ທຳທ່າງອນອິຫິເຂົ້າມາກໍມີເດ້ ຫັນຫຼັງແງກໃຫ້ ຕົກນະລົກ ວ່າເດ້ ແຕ່ຂອງກຳລັງຕົກຍັງບໍ່ໄດ້ຮູ້ແຫຼະ ນັ້ນແຫຼະ ຜູ້ເປັນລູກນະ ສຶກສາທຳມະ ຟັງທຳມະໃຫ້ມາກໆ ດຽວເຮົາຊິຮູ້ຈັກດອກ ຕອນຕະກີ້ເຮົາບໍ່ມີ ເຮົາບໍ່ໄດ້ເຫັນຄວາມຈິງ ເຮົາບໍ່ໄດ້ຟັງທຳພຸດທະເຈົ້າ ເຮົາເລີຍແກ້ບໍ່ເປັນ ເລີຍຕາມໃຈເອົາຈົນເຈົ້າຂອງຕັ້ງໂຕກໍບໍ່ໄດ້ ບາບໄປເລີຍກໍມີນະ ມັນບໍ່ທຳມະດາເດ້ ເພາະວ່າຢ້ານບາບ ເພາະວ່າຄວາມບໍ່ເຂົ້າໃຈ ຈັກວ່າ ຖ້າໄດ້ຍິນໄດ້ຟັງທຳແລ້ວ ຈົ່ງເປັນອະພິຊາດບຸດ ໃຫ້ມັນເໜືອພໍ່ເໜືອແມ່ ອະພິແປວ່າຍິ່ງໃຫຍ່ກວ່າ ຈັກວ່າລະ ເປັນລູກທີ່ມີພູມທຳມາກກວ່າ ສູງກວ່າ ເຮົາຊິຮູ້ຈັກວິທີປະຕິບັດດອກ ຢ່າງພໍ່ແມ່ເມົາເຫຼົ້າ ຢ້ານແຕ່ບາບ ຢ້ານແຕ່ນັ້ນ ຢ້ານແຕ່ນີ້ ຖ້າເຮົາຮູ້ຈັກ ເຮົາບໍ່ມີເຈດຕະນາໃນການອັນນັ້ນອັນນີ້ແລ້ວ ເພິ່ນເມົາເຫຼົ້າ ເຮົາຮູ້ຈັກຢູ່ຕົວະວ່າຊິໄປຈັ່ງຊັ້ນ ຊິໄປຕົກນ້ຳ ຊິໄປທະເລາະ ຊິໄປຫຍັງດ່າຄົນ ຜູກໄວ້ໂລດ ມັນບໍ່ບາບດອກ ຜູກໄວ້ໃນຫ້ອງຫັ້ນແຫຼະ ລາວໄປໃສບໍ່ໄດ້ ເຂົານອນຫຼັບຕື່ນຂຶ້ນມາແລ້ວ ເຊົາດອກ ເຮັດແບບສະໜຸກສະໜານໄປເລີຍກໍໄດ້ຕົວະ ຊິໄປຢ້ານແຕ່ບາບອຸກອັ່ງຫຍັງຢູ່ຫັ້ນ ສົມມຸດວ່າພໍ່ແມ່ເມົາເຫຼົ້າ ແມ່ນບໍ່ລະ ຜູກໃສ່ເສົາໄວ້ຫັ້ນໂລດ ເອົາຢູ່ນີ້ລະເດີ ເຮັດມ່ວນໆໄປເລີຍຕົວະ ຂອງເຮົາບໍ່ໄດ້ມີວ່າແນວເຮົາຊິຊັງ ເຮົາຊິຄຽດຫຍັງເນາະ ເຂົ້າໃຈບໍ່ລະ ຫຼືພວກອັນ ຖ້າບໍ່ໄດ້ດັ່ງໃຈ ສາບໂລດລະ ເອົາກະຕ່າສູດໃສ່ໂລດເດີ ບາດນີ້ເດີ ຈົ່ມດຸຫຼາຍ ຮູ້ຈັກບໍ່ລະ ເອົານີ້ຈົ່ມໃສ່ນີ້ ຖ້າມັນເຕັມແລ້ວເອົາເສຍມາຖິ້ມ ມັນຕົວະ ຍາກຫຍັງວະ ກໍເຮັດຫົວໆໄປໂລດລະ ບໍ່ບາບດອກ ມັນຢາກບໍ່ທຳມະດາເດ້ ອັນພວກເຖົ້າໆນີ້ ທຳມະດາ ວ່າຊັ້ນ ຊິວ່າຕັນຫາມັນບໍ່ໄດ້ແກ່ໄດ້ເຖົ້າໄດ້ລ້າ ໄປຕາມໄວຊະລາ ມັນບໍ່ຊະລາເປັນເດ້ ມີແຕ່ແຂງແກ່ງຄືເກົ່າ ຮູ້ຈັກບໍ່ລະ ນັ້ນແຫຼະ ຖ້າເຮົາຟັງທຳມະແລ້ວ ເຮົາຊິແກ້ເປັນເດີ ແກ້ເປັນນີ້ແກ້ໃຈເຮົາ ກັບການກະທຳກັບເພິ່ນ ເຮົາຊິທຳແບບໃດ ເຮົາຊິວາງໃຈໃນການກະທຳກັບເພິ່ນແບບໃດເດີ ພໍ່ແມ່ເພິ່ນກໍທຽບວ່າມີຄຸນດຸດດັ່ງວ່າເປັນພະອະລະຫັນຂອງລູກ ບໍ່ແມ່ນພະອະລະຫັນຂອງໂລກ ມີຄຸນແຕ່ກັບເຈົ້າເທົ່ານັ້ນເດ້ ນັ້ນແຫຼະ ບໍ່ສົມຄວນຊິທຸບຕີຂ້າ ເຮົາກໍສົມ ຮຽກວ່າກະຕັນຍູຕະກະເວທິຕານີ້ ທີ່ຢູ່ອາໄສ ເຂົ້ານ້ຳ ອາຫານ ເຄື່ອງນຸ່ງຫົ່ມ ເຮົາເຮັດຕາມໂລກແບບນີ້ ແຕ່ວ່າຖ້າຜູ້ໃດນຳພໍ່ແມ່ເຂົ້າສູ່ທຳມະໄດ້ຍິ່ງດີ ຈັກບໍ່ລະ ແຕ່ວ່າລຸ້ນນັ້ນແຫຼະ ມັນຊິເອົາຫຍັງມາເຂົ້າ ຈອບຖ້າເຜົາຢ່າງດຽວໂລດ ກໍຈັ່ງວ່າເດີຊັ້ນ ວ່າທຳມະດາເດ້ ທັງເຖົ້າທັງໜາ ທັງເຖົ້າທັງແກ່ເນາະ ຕັນຫາກໍຫຍາບເພາະຕັນຫາ ມັນທຳມະດາເດ້ ອີ່ຫຼີນີ້ແຫຼ້ວ ອ້າງແຕ່ວ່າເປັນແມ່ເດ້ ນັ້ນແຫຼະ ຟັງທຳເລື້ອຍໆເດີ ເຮົາຊິຮູ້ຈັກວິທີເຮັດນຳດອກ ເຮົາຊິບໍ່ມີເຈດຕະນາໃນການທີ່ນຶກທຳລາຍ ຫຼືທຳລາຍຫຍັງ ຫຼືໂກດກຽດກຽດແຄ້ນ ເຮົາຊິບໍ່ມີດອກ ເຮົາຮູ້ຈັກວ່າອັນນີ້ຄວນ ຫຼືບໍ່ຄວນເອງດອກນາ ເມົາເຫຼົ້າທຳທ່າກໍມີເດ້ ທຳທ່າຊິໄປຕີກັນກໍມີເດ້ ຢາກໃຫ້ລູກໂອກໍມີ ຫຼາຍໆຢ່າງນັ້ນແຫຼະ ຜູກໄວ້ໂລດ ເອົາເຊືອກນະຜູກໄວ້ໂລດ ຄືງົວນີ້ ຜູກບໍ່ຊັ້ນກໍຂັນໄວ້ເລີຍ ບັດເຊົາເມົາມາກໍມາແກ້ກູໄປສູເທົ່ານັ້ນຕົວະ ຊິມີຫຍັງເນາະ ເຮົາກໍຫົວເທົ່ານັ້ນຕົວະ ໃຈຂອງເຮົາບໍ່ໄດ້ມີໃນທາງທຳລາຍ ເຂົ້າໃຈບໍ່ລະ ວາງມັນເປັນ ພວກຜູ້ຍິງນີ້ຫັງມັນຢາຫຼາຍຢູ່ແລ້ວ ທຳທ່າອະເຊາະ ບີບນ້ຳຕາ ໂອ້ຍ ນາງຮ້າຍ ຮູ້ຈັກບໍ່ລະ ທຳມະດາບໍ່ ແລ້ວເຮົາທຽບໄດ້ເດ້ ຮູ້ຈັກບໍ່ລະ ເຮົາມີພູມຈິດພູມທຳສູງກວ່າລະ ໂອ້ຍ ນາງຮ້າຍ ຈັ່ງຊີ້ໂລດ ເອົາກະຄຸຕົງໄວ້ ເອົາ ຈົ່ມໃສ່ນີ້ ກະຈົ່ມບໍ່ເຊົາໄຫຼ ເອົາລົດປິກອັບຖອຍໃສ່ ມຶງເອົາມາຫຍັງ ໃຫ້ເຈົ້າຈົ່ມໃສ່ວ່າຊີ້ເດີ ຍາກຈັງ ລໍໃຫ້ຈົ່ມເກົ່າໆກໍໄດ້ຕົວະ ຊິມີຫຍັງ ນັ້ນແຫຼະ ຟັງເອົາພວກນີ້ ແກ້ ມັນບໍ່ບາບຕະຫຼອດດອກເດີ ບໍ່ບາບນະ ເຮົາຂຶ້ນຢູ່ກັບເຮົາວາງຈິດເປັນ ຮູ້ຈັກບໍ່ລະ ສ່ວນເຈົ້າເລ່ມັນຢານະ ຂອງເຂົາຊິໄດ້ຮັບຂອງເຂົາເອງເດ້ ນີ້ແຫຼະ ເລື່ອງຂອງໃຈນີ້ມັນເປັນເລື່ອງເຮັດໃຫ້ກັນບໍ່ໄດ້ເດີ ເລື່ອງຄວາມເຫັນ ເລື່ອງຄວາມຮູ້ ເລື່ອງຄວາມຜິດ ເລື່ອງຄວາມຖືກ ເລື່ອງສຳມາທິດຖິ ເລື່ອງທຳມະນີ້ ຄວາມຈິງຂອງທຸກຊີວິດສັບພະສັດ ຄຳສອນພຸດທະເຈົ້ານີ້ເອົາໃຫ້ກັນບໍ່ໄດ້ ຜູ້ນັ້ນຕ້ອງມາເຮັດເອົາເອງ ເບິ່ງເອົາເອງ ເຮົາຢາກໃຫ້ສິ່ງທີ່ດີທີ່ສຸດ ເຮົາຢາກຍັດທຳມະໃສ່ໃນຫົວໃຈນັ້ນ ມັນຍັດໃສ່ບໍ່ໄດ້ເດ້ ຖ້າເຂົາບໍ່ວ່າສະສົມເອົາເອງຂອງເຂົາ. ຈຶ່ງບອກວ່າຢ່າກັງວົນຫຼາຍ ຢ່າກັງວົນ ຝຶກຝົນຕົນເອງ ຟັງທຳມະແລ້ວກໍເຂົ້າໃຈຕົວະ ເຮົາວາງຈິດເປັນ ເຮົາເຮັດນຳເພິ່ນເປັນ ສົມຄວນແກ່ຄົນທາງໂລກ ກໍອາຫານ ເຄື່ອງນຸ່ງຫົ່ມ ຢາລັກສາໂລກ. ຖ້າມີເງິນເຫຼືອພໍຊື້ທອງໃຫ້ກໍຊື້ທອງໃຫ້ຈັກໜ້ອຍ ຈັກວ່າລະ. ຖ້າບໍ່ມີເຫຼືອກໍບໍ່ໃຫ້ ບໍ່ແມ່ນແນວຈຳເປັນດອກ ແມ່ນເຂົ້າເນາະ ຫາເຂົ້າໃຫ້ກິນ ຫາເສື້ອຜ້າ ໜາວ ຫາຜ້າຫົ່ມໃຫ້ ຮ້ອນກໍຫາພັດລົມ ຫາແອໃຫ້ ໄປຈັ່ງຊີ້ນາ. ແຕ່ຢ່າເຮັດເກີນໂຕ ເອົາສົມຄວນແກ່ເຫດການນັ້ນແຫຼະ. ຫຼາຍໆຢ່າງເດີ ມັນບໍ່ບາບຕະຫຼອດດອກ. ບໍ່ໄດ້ດັ່ງໃຈ ໄດ້ສາບ ສາບ ມັນລົງເຈົ້າຂອງເບິດເດ້ນັ້ນ ຜູ້ພໍ່ແມ່ໄດ້ລົງ ຈັກບໍ່ລະ? ບີບນ້ຳຕາເຈົ້າເລ່ມັນຢາ ບໍ່ອຶດບໍ່ຢາກເດີ. ອີ່ຫຼີນີ້ແຫຼ້ວ ຖ້າຊັງເພິ່ນນີ້ ບາງທີກໍຊັງລູກໃພ້ ຮັກລູກເຈົ້າຂອງ ແລ້ວທຳທ່ານັ້ນທ່ານີ້ກໍມີ ຫຼາຍໆຢ່າງລະ. ເວົ້ານຳຍາກໆ ຢ່າມາເກີດນຳໜ້າເນາະ. ສະອອນຫຍັງ? ເລີ່ມກຸນນາຍຄັກໂລກນີ້ ນີ້ຢ່າງດຽວໂລດ ບໍ່ຕ້ອງມາກ່ຽວກັນອີກດອກເນາະ. ເປັນພໍ່ເປັນແມ່ກັນ ເພາະວ່າເຮົາມາສົມຮູ້ຮ່ວມຄິດນຳກັນຊື່ໆເດ້ ມັນຈັ່ງໄດ້ມາເກີດກ່ຽວກັນນີ້. ພໍ່ແມ່ບໍ່ໄດ້ເຮັດເຮົາເກີດເດ້ ມັນເປັນເລື່ອງຂອງທາດ ແຕ່ວ່າການກະທຳຮ່ວມກັນພີ້ ມັນມາກ່ຽວເນື່ອງຕົວພີ້ຕ່າງຫາກ ມັນຈັ່ງເຂົ້າມາສູ່ທ່ານນີ້. ຜູ້ໃດບອກພວກເຈົ້າທຳຄວາມສົມຮູ້ຮ່ວມຄິດນຳກັນ ແມ່ນບໍ່ລະ? ອີ່ຫຼີນັ້ນແຫຼ້ວ. ນັ້ນແຫຼະ ມີກຳເປັນເຜົ່າພັນ ມີກຳເປັນທາຍາດ. ມອງໃຫ້ມັນເໜືອເຂົ້າໄປໂລດ ຮູ້ຈັກບໍ່ລະ? ຍົກຈິດໃຫ້ມັນເໜືອໂລກິຍະໂລກໂລດ. ວາງໃຈເຂົ້າສູ່ໂລກຸດຕະລະເລີຍ ຮູ້ຈັກບໍ່? ເພິ່ນກໍ ຖ້າເພິ່ນຮັກເຮົາອີ່ຫຼີ ຄືບໍ່ເອົານິບພານໃຫ້ເຮົາຊັ້ນເນາະ. ມາພາທຸກພາຍາກເຮັດຫຍັງນັ້ນນະ ແນ່ ກໍເວົ້າໂລກໆ ກໍເວົ້າກັນຊີ້ເລີຍ. ນັ້ນແຫຼະ ຈັ່ງຊັ້ນ ວາງໃຫ້ມັນເປັນ ວາງຈິດໃຫ້ມັນເປັນ ຈິດທີ່ເປັນກາງ ຈິດທີ່ບໍ່ຫວັ່ນໄຫວນະ ບໍ່ເປັນຫຍັງ ບໍ່ບາບດອກ. ບໍ່ໃຫ້ເຮັດອັນທີ່ວ່າຕີຂ້າ ຫຼືບັນດາໂດຍອາລົມ ບໍ່ມີເດີ. ໂດຍອາລົມບໍ່ພໍໃຈນັ້ນນັ້ນນີ້ນີ້ ຫຼືຊິໄປທຳລາຍ ແມ້ກະຄິດກໍບໍ່ໃຫ້ຄິດເດີ ຢ່າໄປຄິດນະ. ເຮົາຍົກເຂົ້າທຳມະເຂົ້າມາໃສ່ໂລດປຶບແລ້ວ ໂອ້ ອັນນີ້ຄວນເຮັດແບບນີ້ ອັນນີ້ຄວນເຮັດແບບນີ້ ເຮັດໂລດ. ພໍ່ເມົາເຫຼົ້າບໍ ແມ່ເມົາເຫຼົ້າບໍ ເປັນໄພ້ໄຮໂລກໍຜູກໄວ້ ມັນຍາກຫຍັງເນາະ ມັນເຖົ້າແລ້ວຕົວະ ເປັນຈັ່ງຊັ້ນແຫຼະ ຫຼາຍໆຢ່າງ. ນັ້ນແຫຼະ ໃຜຊິສາບແຊ່ງເຮົາກໍຊ່າງ ຫຼືໃຄຈະໃຫ້ພອນເຮົາກໍຊ່າງ ເຮົາບໍ່ອາດສາມາດໄປສະຫວັນ ຫຼືນະລົກໄດ້ ເພາະວ່າທຸກຢ່າງຂຶ້ນຢູ່ທີ່ການກະທຳທາງໃຈຂອງເຮົາເປັນຕົ້ນນະ. ສາບມາໂລດ ແມ່ນພໍ່ແມ່ຊິສາບກໍຊ່າງ ເຂົ້າໃຈບໍ່? ແຕ່ໃຈຂອງເຮົານັ້ນນະ ເຮົາເອົາທຳມາທຽບດີແລ້ວ ເຂົ້າໃຈບໍ່? ເຮົາບໍ່ໄດ້ໄປມີຄວາມຜິດອີ່ຫຍັງແໝ ແຕ່ວ່ານັ້ນເປັນເຈົ້າເລ່ມັນຢາຂອງພໍ່ຂອງແມ່ກໍມີເດ້. ຖ້າເຮົາຈິດໃຈຕັ້ງໝັ້ນດີແລ້ວ ເຮົາເຮັດໂດຍທຳ ຖືກຕ້ອງໂດຍຊອບທຳແລ້ວ ດູແລຮັກສາທັງອາຫານ ຢາລັກສາໂລກ ເຄື່ອງນຸ່ງຫົ່ມ ຕະຫຼອດທີ່ຢູ່ອາໄສ ສົມຄວນແກ່ເຫດແລ້ວ ຢ່າຫວັ່ນໄຫວ ຕັ້ງໃຈຢູ່ໃນທຳຂອງເຮົາພີ້ຕ່າງຫາກ ເຂົ້າໃຈບໍ່ລະ? ສາບໂລດ ຊິສາບສ່ຳໃດ ເຮົາບໍ່ໄດ້ນຳມາຄິດສັກຢ່າງ ຊິເປັນຫຍັງດຽວນີ້? ອີກຢ່າງໜຶ່ງ ເຮົາກໍບໍ່ໄດ້ຜິດອີກ ແມ່ນບໍ່ລະ? ນີ້ແຫຼະຈຶ່ງບອກວ່າເອົາທຳມະພະພຸດທະເຈົ້າເດີໄປທຽບໃນການກະທຳທຸກສິ່ງທຸກອັນ. ເພິ່ນຈຶ່ງບອກວ່າເພິ່ງຕົນເພິ່ງທຳ ເພິ່ງທຳເພິ່ງຕົນແຫຼະ ເຮົາຈຶ່ງຊິພົ້ນຈາກບ່ວງແຫ່ງມານທັງຫຼາຍກໍດີ. ແມ່ນຄົນອື່ນກໍຄືກັນນັ້ນນະ ສາບໂລດ ຊິສາບແຊ່ງທາງໃດ ແຊ່ງໂລດ ຊິແຊ່ງສ່ຳໃດ ຖ້າເຮົາບໍ່ນຳເຂົ້າມາຄິດ ທັງຫຼາຍເຫຼົ່ານັ້ນຊິເຮັດອີ່ຫຍັງກັບເຮົາໄດ້? ບໍ່ມີຜົນ. ເພາະຊັ້ນຊິບອກວ່າ ໂອ້ຍ ມາສາບກູແດ່ເຖີນ ກູດ່າຄົນຢູ່ຊຸມື້ ວ່າຊັ້ນ ລຸມສາບເຂົາຄັກໆ ເບິ່ງດູ ກູຊິເລີນຢູ່ວ່າຫັ້ນນາ ແມ່ນບໍ່ຊັ້ນ? ຄົນຊັງເຮົາກໍມີ ແມ່ນບໍ່ລະ? ແຕ່ວ່າເຮົາບໍ່ຊັງຄົນ ຄົນຮັກເຮົາກໍມີ ແຕ່ເຮົາກໍບໍ່ຮັກຄົນ ເຂົ້າໃຈບໍ່ລະ? ຈັ່ງຊັ້ນລະ ມັນບໍ່ນຳເຂົ້າມາແລ້ວ ມັນອີ່ຫຍັງຊິເຮັດຫຍັງເຮົາໄດ້? ເພາະທຸກຢ່າງເກີດຈາກໃຈ ຈັກບໍ່ລະ? ຄົນເຮົາຊິເປັນໄປຕາມຄວາມຄິດເດີ. ຖ້າຄິດດີກໍປຸງແຕ່ງດີ ແມ່ນບໍ່? ເກີດອາລົມດີ ເກີດອາລົມຢາກໄດ້ແບບນັ້ນ. ຖ້າຄິດບໍ່ດີກໍປຸງແຕ່ງອັນໃດບໍ່ດີ ຢາກທຳລາຍ ທຳລາຍແນ່ ເປັນໄປຕາມນີ້ ຈິດເຈດຕະນາລະ. ນີ້ລະຈຶ່ງບອກວ່າໃຫ້ທຸກຄົນນັ້ນຫາເຄື່ອງຢູ່ແຫ່ງໃຈຂອງເຈົ້າຂອງໃຫ້ໄດ້. ລົມຫາຍໃຈ ອຸນາໂລມນີ້ນະ ກາຍ ເວທະນາ ຈິດ ເຮົາກໍຊິເຂົ້າເຖິງຄວາມຈິງ ຄຳວ່າທຳເອງດອກ. ເມື່ອເຂົ້າເຖິງຄວາມຈິງແລ້ວ ຈິດທີ່ຖືກໂລກະທຳກະທົບແລ້ວບໍ່ຫວັ່ນໄຫວ ມັນກໍດັບພົບດັບຊາດຕົວະ. ມັນຊິເອີ້ນວ່ານິບພານຫຼືບໍ່ນິບພານກໍຊ່າງຫົວມັນເດີ ພາສາຊື່ມັນນັ້ນ ແມ່ນບໍ່ລະ? ເປັນຊື່ທີ່ເອົາ ທີ່ເພິ່ນຖ່າຍທອດອອກມາ ເພື່ອໃຫ້ເກີດຄວາມເຂົ້າໃຈຊື່ໆເດ້ນັ້ນນະ ຄຳວ່ານັ້ນ. ມັນວ່າງຈາກຄວາມຢາກໄດ້ ຈາກຄວາມຢາກເປັນ ມັນວ່າງ ຈັກວ່າລະ ວ່າງຈາກຄວາມຄິດ. ທີ່ເຄີຍເຮົາເທດດູໆດອກເລື່ອງອັນ ສະມະຖະທຳໃຫ້ຈິດວ່າງ ວິປັດສະນາທຳໃຫ້ວ່າງຈາກຈິດນັ້ນນະ. ມັນເປັນສຳນວນໂວຫານຊື່ໆດອກ ອັນນີ້ເດີ. ເວລາໃດທີ່ເຮົາເຂົ້າສູ່ສະມະຖະ ໝາຍເຖິງວ່າເຮົາຢູ່ໃນລົມນີ້ກັບນີ້ໄດ້ ລຽກວ່າວ່າງຈາກຄວາມຄິດໄປແລ້ວ ຈຶ່ງລຽກວ່າທຳໃຫ້ຈິດວ່າງ. ບາດນີ້ເມື່ອຮູ້ເທົ່າທັນຄວາມຄິດ ທຳໃຫ້ວ່າງຈາກຈິດ. ຈິດຄືຄວາມຄິດ ເຂົ້າໃຈບໍ່ລະ? ວ່າງຈາກສິ່ງທີ່ຄິດນັ້ນເອງ ຄືໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ບໍ່ມີຫຍັງ. ຈຶ່ງເອີ້ນວ່າສະມະຖະທຳໃຫ້ຈິດວ່າງ ວິປັດສະນາທຳວ່າງຈາກຈິດ ວ່າງຈາກຄວາມຄິດ ນັ້ນແຫຼະ ເປັນຈັ່ງຊັ້ນ. ແຕ່ພວກເຮົາກໍຝຶກເອົາ ຝຶກຕົວນີ້ເປັນເຄື່ອງຢູ່ສາກ່ອນ ເຮົາຊິເຫັນດອກ. ເຫັນຫຍັງກໍເຫັນເຈົ້າຂອງແຫຼະ ເຫັນກາຍ ເຫັນເວທະນາ ເຫັນຈິດ. ຫຼິ້ນຢູ່ແຄ່ນີ້ ມັນກໍເອົາງ່າຍໆວ່າ ຜູ້ໃດຕາຍໃນລົມຫາຍໃຈບໍ່ມາເກີດໄປເນາະ. ຢູ່ແຕ່ລົມຫາຍໃຈ ມັນບໍ່ຄິດເຖິງໃຜເດ້ ເຂົ້າໃຈບໍ່ນີ້? ມັນກໍຢູ່ແຕ່ລົມ ຢູ່ໃນຄວາມຮູ້ສຶກລົມເຂົ້າລົມອອກ ແລ້ວກໍຕາຍບໍ່ຮູ້ເມື່ອເທົ່າໃດຊ້ຳໄປເດ້ ເຂົ້າໃຈບໍ່ລະ? ເອົາ ສະມາທານ.